ܓܫܩܢ̈ܐ ܡܘܚܒ̈ܐ ܕܐܫܘܪ ܣܐܬ، ܐܝܬܠܝ ܣܒܪܐ ܘܡܘܒܣܡ ܠܘܟܘܢ ܒܚܙܝܬܐ ܕܐܗܐ film clip. ܘܗܕܝܐ ܡܛܐ ܠܗ ܥܕܢܐ ܩܕ ܡܬܢ ܩܬܘܟܘܢ ܚܕܐ ܗܡܙܡܬܐ ܒܝܕ ܡܝܩܪܐ ܐܠܝܣ ܝܠܕܐ، ܡܕܒܪܢܐ ܕܐܫܘܪ ܣܐܬ ܘSave Assyria Front. ܡܝܩܪܐ ܐܠܝܣ ܝܠܗ ܗܡܙܘܡܐ ܒܘܬ ܙܕܩܐ ܕܐܘܡܬܐ ܐܫܘܪܝܬܐ ܓܘ ܥܝܪܩ. ܦܩܕܘܢ ܚܙܚ ܡܘܕܝ ܝܠܗ. ܒܢܘܢ̈ܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪ ܣܐܬ ܓܘ ܟܠܗ ܐܘܣܬܪܠܝܐ، ܢܝܘܙܝܠܢܕ، ܩܝܕܡܬܘܟܘܢ ܒܪܝܟܬܐ. ܡܢܕܪܫ ܐܝܩܪܐ ܓܘܪܐ ܝܠܗ ܩܬܝ ܐܢܐ ܡܝܩܪܢܘܟܘܢ ܐܠܝܣ ܝܠܕܐ ܕܗܘܢ ܥܡܘܟܘܢ ܩܐ ܕܐܗܐ ܚܘܪܙܐ ܚܕܬܐ ܕܐܕܝܘܡ ܕܫܒܬܐ. ܓܘ ܚܘܪܙܐ ܕܐܕܝܘܡ ܒܬ ܗܘܝ ܠܢ ܡܒܘܥ̈ܐ ܦܪ̈ܝܫܐ ܕܗܡܙܡܚ ܠܗܘܢ، ܘܚܪܬܐ ܚܪܬܐ ܥܠ ܨܒܘܬܐ ܕܥܡܐ ܐܫܘܪܝܐ. ܠܐ ܫܟ ܩܕܡܝܬܐ ܐܢܐ ܒܥܝܢ ܐܗܐ ܕܝܠܗ commemoration ܝܢ ܕܟܪܐ ܕܩܕܝܫܘܬܐ ܕܣܗܕܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܫܘܪ̈ܝܐ، ܣܗܕܐ ܓܢܒܪܐ ܕܐܘܡܬܐ ܐܬܘܪܝܬܐ، ܣܗܕܐ ܕܓܘܫܬܐ ܝܢ ܙܘܥܐ ܕܚܘܪܪܐ ܐܫܘܪܝܐ ܕܦܠܫܐ ܩܕܡܝܐ، ܣܗܕܐ ܡܪܝ ܒܢܝܡܝܢ ܫܡܥܘܢ، ܩܕ ܕܟܪܘ ܠܗ، ܘܐܚܢܢ ܐܝܟ ܒܝܕܥܝܐ ܝܬܘܢ ܠܓܘ ܕܐܗܐ ܝܪܚܐ ܗܘܐ ܐܗܐ ܡܢܕܝ ܗܘܐ ܠܗ، ܘܐܗܐ ܩܛܠܐ ܕܡܪܝ ܒܢܝܡܝܢ ܒܝܬ ܣܡܟܘ، ܩܕ ܐܬܐ ܠܗ ܠܐܝܬܘܬܐ ܒܕܗܘ ܠܝܛܐ ܕܣܡܟܘ، 1918. ܠܐ ܡܢܫܢܟ، ܠܐ ܡܢܫܢܟ ܝܐ ܒܝܬ ܢܗܪܝܢ. ܕܡܝ ܒܓܪܐ ܟܠ دقيقة ܫܡܟ ܬܟܪܢ. ܘܛܢ ܨܘܬܐ ܐܢܬ ܡܘܚܒܬܝ ܒܝܟ ܒܙܡܪܢ. ܕܪܕܟ ܓܘܪܐ ܒܝܘܡܐ ܕܡܘܬܝ ܠܕܦܢܝ ܒܛܡܪܢ. ܚܪܒܐ ܝܢܐ ܦܝܫܝ ܘܛܢ ܡܕܝܢܬܟ. ܕܡܥ̈ܐ ܕܚܫܐ ܡܓܪܘܝܐ ܝܢܐ ܠܢܗܪ̈ܘܬܟ. ܐܟ، ܛܘܒܐ ܠܝܘܡܐ ܕܡܛܢ ܐܠܟ ܚܙܢ ܦܬܟ. ܚܘܕܪ̈ܢܢܟ ܓܡܝܥܝ ܟܠܗ ܒܢܘܢܟ ܒܢܬܟ. ܠܣܝܦܐ ܕܛܘܪܐ ܒܝܣܩܝܢ ܟܠܢ ܓܝܐ ܟܝܚܐ. ܒܬ ܡܕܡܝܢ ܕܡܘܬܐ ܕܐܪܝܐ ܠܕܡܥܐ ܨܪܝܚܐ. ܚܝ̈ܝ ܥܒܪܘܢ ܫܢܬܐ ܕܠܝܠܐ ܠܐ ܝܘܢ ܕܡܝܟܐ. ܚܝ̈ܝ ܥܒܪܘܢ ܫܢܬܐ ܕܠܝܠܐ ܠܐ ܝܘܢ ܕܡܝܟܐ. ܥܠ ܚܐܪܘܬܟ ܝܐ ܒܝܬ ܢܗܪܝܢ ܠܒܝ ܚܪܝܚܐ. ܕܠܐ ܫܟ ܐܘܡܬܐ ܐܬܘܪܝܬܐ ܒܢܝ̈ ܐܘܡܬܝ ܓܘ ܟܠܗ ܐܬܪ̈ܘܬܐ ܕܕܘܢܝܐ ܫܢܬܐܝܬ ܟܐ ܥܒܕܝ ܠܗ ܐܗܐ ܕܘܟܪܢܐ ܕܡܪܝ ܒܢܝܡܝܢ ܣܗܕܐ، ܐܘܦ ܙܐ ܥܕܬܢ ܟܐ ܥܒܕܝ ܪܙܐ ܘܟܐ ܡܩܕܫܝ ܩܘܪܒܢܐ ܠܕܐܗܐ ܐܘܚܕܢܐ ܩܕܝܫܐ ܕܣܗܕܐ ܡܪܝ ܒܢܝܡܝܢ. ܒܝܕܥܝܐ ܝܬܘܢ، ܦܠܫܐ ܩܕܡܝܐ ܐܫܘܪܝܐ ܕܐܕܝܘܡ ܝܘܡܐ ܡܨܚ ܐܡܪܚ ܓܪܓ ܗܘܚ ܚܕܝܐ، ܘܗܘܐ ܠܢ ܐܝܩܪܐ ܒܐܒܗ̈ܬܢ ܩܕܡܝ̈ܐ ܩܕ ܠܐ ܩܘܒܠ ܠܗܘܢ ܕܫܪܟܝ ܗܘܘ ܘܝܗܒܝ ܗܘܘ ܦܠܚ̈ܐ ܩܐ ܡܠܟܘܬܐ ܥܘܣܡܢܝܬܐ. ܐܫܘܪܝܐ ܟܡܐ ܡܐ ܫܢ̈ܐ، ܒܠܟܐ ܕܐܠܦ̈ܐ ܕܫܢ̈ܐ ܙܘܕܐ ܩܐ ܡܠܟܘܬܐ، ܩܐ ܬܘܪܟܝܐ ܘܩܐ ܡܠܟܘܬܐ ܥܘܣܡܢܝܬܐ ܩܕ ܗܘܝܐ ܩܘܪܒܐ ܕܟܡܐ ܡܐ ܫܢ̈ܐ ܚܟܘܡܐ ܠܐ ܝܢܐ ܝܗܒܐ ܦܠܚ̈ܐ، ܣܪ̈ܒܙܐ. ܐܝܢܐ ܒܗܦܟܐ ܕܐܗܐ ܐܪ̈ܡܢܝܐ ܒ220,000 ܐܝܬ ܗܘܐ ܠܗܘܢ ܥܒܝܕܐ ܗܘܐ enlist ܓܘ ܥܣܟܪ ܕܥܘܣܡܢܝ̈ܐ ܓܘ ܦܠܫܐ ܩܕܡܝܐ. ܐܫܘܪܝܐ ܝܠܗ ܡܪܝ ܒܢܝܡܝܢ ܫܡܥܘܢ ܠܐ ܣܘܙܓܪܐ، ܘܐܘܦ ܙܐ ܡܠܝܟܐ ܕܐܘܡܬܐ ܐܬܘܪܝܬܐ ܩܛܝܬܐ ܐܗܐ ܝܗܘܐ، ܩܕ ܐܢܝ ܠܐ ܝܗܒܝ ܦܠܚܐ ܩܐ ܡܠܟܘܬܐ ܥܘܣܡܢܝܬܐ ܘܚܪܬܐ ܚܪܬܐ ܡܢ ܡܓܒܘܪܘܬܐ ܩܕ ܗܘܐ ܠܗܘܢ ܣܦܚܝܬ̈ܐ ܥܠ ܐܫܘܪ̈ܝܐ، ܐܬܘܪ̈ܝܐ، ܐܢ ܣܦܚܝܬ̈ܐ ܫܘܪܝܐ ܗܘܐ ܠܩܕܡ ܥܕܢܐ ܩܕܡ ܦܠܫܐ ܩܕܡܝܐ ܠܚܕܪ̈ܘܢܐ ܕܐܘܪܡܝ ܘܣܠܡܣ، ܘܒܬܪ ܦܠܫܐ ܩܕܡܝܐ ܫܘܪܐ ܠܗ ܐܚܪܢܐ ܟܪܐ ܠܝܬ ܗܘܐ ܩܕ ܩܕܝܫܘܬܐ ܕܣܗܕܐ ܡܪܝ ܒܢܝܡܝܢ ܒܟܠܝܐ ܝܠܗ ܥܡ ܒܪܩܝܡܐ، ܩܕ ܗܝ ܥܕܢܬܐ ܝܗܘܐ ܦܪܢܣܐ، ܪܘܣܝܐ ܘEngland، ܘܡܢܗ ܙܐ ܝܗܘܐ ܐܡܪܝܟܐ، ܩܕ ܐܝ ܕܪܢܓ ܥܒܪܗ ܓܘ ܦܠܫܐ ܘܦܠܫܐ ܦܘܪܩ ܠܗ ܓܘ 6 ܝܪ̈ܚܐ ܫܢܬܐ 1918 ܥܒܪܗ ܓܘ ܦܠܫܐ ܐܡܪܝܟܐ ܘܦܘܪܩ ܠܗ ܓܠܕܐ. ܐܝܢܐ ܒܥܝܢ ܬܢܝܢ، ܐܫܘܪ̈ܝܐ ܓܪܫ ܠܗܘܢ ܗܪܝ ܒܟܠܝܬܐ ܘܩܛܝܬܐ ܕܡܕܒܪܢܘܬܐ ܕܐܘܡܬܐ ܐܫܘܪܝܬܐ ܕܗܝ ܥܕܢܬܐ ܡܪܝ ܒܢܝܡܝܢ ܫܡܥܘܢ ܣܗܕܐ ܐܘܢ ܝܗܘܐ ܡܕܒܪܢܐ ܕܐܘܡܬܐ ܐܫܘܪܝܬܐ، ܩܐ ܕܗܝ ܕܘܟܬܐ ܕܝܗܘܐ ܠܚܝܡܐ ܕܝܗܘܐ ܦܪܝܫܐ ܐܝܟ ܓܘܪܐ ܕܡܠܬ، ܘܐܘܦ ܙܐ ܝܗܘܐ ܡܕܒܪܢܐ ܕܥܕܬܐ ܝܗܘܐ ܦܛܪܝܪܟܐ. ܦܐ ܩܛܝܬܗ ܝܗܘܐ ܕܘܙ، ܡܠܝܟ̈ܐ ܙܐ ܩܕ ܡܢܗ ܗܘܐ ܕܘܙ ܝܢܐ ܩܛܝܬܐ ܥܒܝܕܗ. ܐܕܝܘܡ ܝܘܡܐ ܐܚܢܢ ܐܦܢ ܕܡܘܩܛܠ ܠܗ ܬܠܬܐ ܬܠܝܬܝ̈ܐ ܕܥܡܐ ܐܫܘܪܝܐ ܒܝܬ ܡܫܠܡܢ̈ܐ ܫܒܒܢ، ܐܝܢܐ ܐܬܘܪ̈ܝܐ ܦܝܫ ܠܗܘܢ، ܒܐܕܝܘܡ ܝܘܡܐ ܐܝܩܪܐ ܝܠܗ ܩܐ ܥܡܐ ܐܫܘܪܝܐ ܕܪܫܐ ܪܡܐ، ܩܕ ܡܨܝ ܓܘ ܟܠ ܡܒܘܥܐ ܕܕܘܢܝܐ ܬܢܝ ܘܩܐ media ܕܕܘܢܝܐ ܩܕ ܐܫܘܪ̈ܝܐ ܗܘܝܐ ܝܢܐ ܒܪܩܝܡܐ ܫܪܝܪܐ، ܠܐ ܝܢܐ ܝܗܒܐ ܚܕ ܦܠܚܐ ܩܐ ܡܠܟܘܬܐ ܥܘܣܡܢܝܬܐ ܓܘ ܟܘ ܚܕ ܩܪܒܐ. ܒܢܘܡܬܝ، ܐܚܢܢ ܒܬ ܓܪܒܚ ܐܕܝܘܡ ܒܠܟܐ ܐܢ ܗܘܐ ܠܢ ܕܡܬܚ ܠܘܟܘܢ ܚܕ ܦܐܘܐ ܙܥܘܪܐ ܒܘܬ ܕܡܪܝ ܒܢܝܡܝܢ، ܕܝܠܗ ܚܕ موسيقي، ܐܝܢܐ ܕܡܓܕ ܐܘܢ ܝܗܘܐ ܚܕ ܡܕܒܪܢܐ ܫܪܝܪܐ، ܚܕ ܣܗܕܐ ܫܪܝܪܐ، ܡܝܬܐ ܝܠܗ ܩܐ ܨܒܘܬܐ ܩܕܝܫܬܐ ܕܥܡܐ ܐܫܘܪܝܐ. ܗܠܒܬ ܐܚܢܢ ܓܘ ܕܝܘܚ ܥܒܕܐ research ܥܠ ܬܫܥܝܬܐ ܕܥܕܬܐ ܕܡܕܢܚܐ ܕܐܫܘܪ̈ܝܐ، ܩܕ ܐܗܐ ܥܕܬܐ ܝܠܗ ܫܡܗ ܥܕܬܐ ܕܡܕܢܚܐ، Church of the East، ܐܗܐ ܗܘܝܬܐ ܝܠܗ ܕܐܫܘܪ̈ܝܐ، ܣܒܒ ܐܫܘܪ̈ܝܐ ܝܗܘܐ ܓܢܒܪܐ ܓܘܗ ܘܡܕܒܪܢܐ ܘܠܒܐ ܕܐܗܐ ܥܕܬܐ ܝܗܘܐ ܐܫܘܪ̈ܝܐ. ܦܐ ܚܫܝܚܐ ܝܠܗ ܫܡܐ ܐܫܘܪܝܐ ܕܗܘܐ ܥܠܘܗ ܣܒܒ ܐܫܘܪܝܬܐ ܝܠܗ. ܐܦܢ ܚܕ ܣܗܡܐ ܐܚܪܢܐ ܡܢ ܒܢܝ̈ ܐܘܡܬܢ ܦܠܝܛ ܗܘܐ ܠܗܘܢ، ܘܒܘܬܝܟܢ ܝܗܒ ܠܗ ܩܬܝܗܝ ܫܡܐ ܟܠܕܝܐ، ܘܚܕ ܣܗܡܐ ܐܚܪܢܐ ܣܩܠܗܘܢ ܒܪ ܡܪܝ ܝܥܩܘܒ، ܣܪܝ ܗܘܐ ܠܗܘܢ ܓܢܝܗܝ، ܡܘܬܒܐ ܠܗܘܢ ܓܢܝܗܝ ܐܫܘܪ̈ܝܐ، ܐܝܢܐ ܗܠ ܐܢܝ ܣܘܪܝܢܝ̈ܐ، ܡܘܬܒܐ ܠܗܘܢ ܓܢܝܗܝ ܣܘܪܝܢܝ̈ܐ، ܗܠ ܐܢܝ ܣܘܪܝܢܝ̈ܐ ܩܕ ܐܝܬ ܗܘܐ ܠܗܘܢ ܟܬܪܐ ܡܢ ܝܘܢܝ̈ܐ، ܒܚܙܝܬܘܢ ܗܘܐ ܠܗ ܡܪܝ ܡܝܟܐܝܠ ܦܛܪܝܪܟܐ، ܩܕ ܝܗܘܐ ܥܒܕܐ مناظرة ܝܢ ܬܢܚ ܥܒܕܐ ܝܗܘܐ ܚܕ ܗܡܙܡܬܐ ܥܡ ܝܘܢܝ̈ܐ، ܚܕ challenge، ܝܘܢܝ̈ܐ ܒܠܝܡܐ ܝܗܘܐ ܩܬܗ، ܐܡܪܐ ܐܚܬܘܟܘܢ ܡܘܕܝ ܝܬܘܢ، ܐܚܬܘܟܘܢ ܣܘܪܝܢ، ܠܐ ܐܬܪܐ ܗܘܐ ܠܘܟܘܢ، ܠܐ ܡܠܟܐ. ܐܘܢ ܦܛܪܝܪܟܐ ܕܣܘܪܝܢ ܐܡܪ ܠܗ ܐܚܢܢ ܐܝܬ ܗܘܐ ܠܢ ܐܫܘܪܒܢܝܦܠ، ܐܝܬ ܗܘܐ ܠܢ ܣܪܓܘܕ، ܐܝܬ ܗܘܐ ܠܢ ܣܢܚܝܪ ܘܫܪܟܐ ܘܫܪܟܐ ܘܫܪܟܐ. ܝܥܢܝ ܐܫܘܪ̈ܝܐ ܝܢܐ ܡܘܕܘܝܐ ܝܢܐ، ܗܠ ܕܐܢܐ ܐܫܬܝ ܫܢ̈ܐ ܐܚܪ̈ܝܐ ܒܬܪ ܦܪܡܢ ܣܝܡܝܠܐ، ܡܪܝ، ܒܝܕܥܝܐ ܝܬܘܢ ܐܦܪܝܡ ܒܪ ܨܘܡ، ܓܘ ܓܪܒܝܐ ܕܥܝܪܩ، ܝܗܒ ܠܗ ܦܘܩܕܢܐ ܩܕ ܫܡܐ ܐܫܘܪܝܐ ܠܐ ܡܦܠܚܝ، ܡܦܠܚܝ ܫܡܐ ܕܣܘܪܝܢ، ܡܢ ܣܒܒ ܕܘܠܗ ܦܪܡܢ ܦܠܝܛܐ ܠܐܫܘܪ̈ܝܐ. ܘܗܠ ܗܕܟܐ ܙܐ ܥܕܬܐ ܟܠܕܝܬܐ ܥܡܢܘܐܝܠ ܩܕܡܝܐ ܩܕ ܝܗܘܐ ܓܘ ܦܪܠܡܢ ܕܥܝܪܩ، ܘܐܝܬ ܗܘܐ ܠܗ ܚܕ كرسي ܬܡܐ، ܡܟܪܘܙܐ ܝܠܗ ܐܡܪ ܠܗ ܩܕ ܬܡܐ ܩܐ ܕܗܝ ܫܘܠܛܢܐ ܕܢܘܪܝ ܐܠܣܥܝܕ ܗܝ ܥܕܢܬܐ ܝܗܘܐ، ܐܡܪ ܠܗ ܩܕ ܐܗܐ ܦܪܡܢ ܚܠܐ ܠܗ ܠܡܫܝܚܝ̈ܐ. ܩܕ ܗܝ ܥܕܢܬܐ ܕܫܘܪܐ ܠܗܘܢ ܥܪ̈ܒܝܐ ܚܕ ܟܩܝܬܐ ܐܘܦ ܙܐ ܒܥܕܬܐ ܟܠܕܝܬܐ، ܐܡܪܗ ܚܠܐ ܠܗ ܠܡܫܝܚܝ̈ܐ. ܝܥܢܝ ܟܡܐ ܕܝܬܘܢ ܐܬܘܪ̈ܝܐ ܦܪܡܐ ܦܪܘܡܘܢ، ܠܝܬ ܠܗ ܙܝܢܐ. ܒܥܝܢ ܬܢܝܢ ܟܠܗ ܐܫܘܪ̈ܝܐ ܝܗܘܘ ܐܢܐ ܡܙܕܘܥܬܐ ܝܢܐ ܐܢܐ ܫܡܢ̈ܐ ܓܘܒܝ ܩܐ ܓܢܝܗܝ ܘܚܝܫܝ ܓܘ ܚܦܩܐ ܡܫܠܡܢܐ ܥܪܒܝܐ ܘܩܘܪܕܝܐ ܘܬܘܪܟܝܐ ܘܦܪܣܝܐ. ܠܐܟܐ ܐܝܢܐ ܟܠܝܬܐ ܕܦܠܫܐ ܩܕܡܝܐ ܘܦܠܫܐ ܬܪܝ ܙܐ ܘܡܩܛܠܬܐ ܕܡܪܝ ܒܢܝܡܝܢ، ܗܠ ܗܕܟܐ ܙܐ ܣܒܒ ܩܘܪܕܝܐ ܐܝܬ ܗܘܐ ܠܗܘܢ ܐܝܕܐ ܓܘܗ، ܗܠ ܙܐ ܡܩܛܠܬܐ ܕܡܪܝ ܐܝܫܝ ܫܡܥܘܢ، ܐܦ ܩܘܪܕܝܐ ܒܪܙܢܝܐ ܡܘܩܛܠ ܠܗܘܢ، indirectly، ܐܝܬ ܗܘܐ ܠܗܘܢ ܐܬܘܪ̈ܝܐ ܕܝܢ ܐܝܕܐ ܓܘܗ، ܐܢܝ ܕܒܥܝ ܫܩܠܝ ܗܘܘ ܫܘܦܢ̈ܐ، ܐܢܝ ܕܒܥܝ ܗܘܘ agenda ܕܐܝܬ حركة التحررية الآشورية ܡܕܡܟܝ ܗܘܘ ܠܗ forever، ܡܩܝܡܝ ܗܘܘ ܟܘܪܕܣܬܢ ܘܡܘܩܡ ܠܗܘܢ. ܒܚܙܝܐ ܝܬܘܢ ܐܕܝܐ ܓܘ ܥܝܪܩ، ܓܘ ܕܐܗܐ ܦܠܘ ܟܘܪܕܣܬܢ ܒܬܝܒܐ ܝܠܗ ܘܐܬܘܪ ܚܒܪܐ ܠܝܬ ܡܢܗ، ܘܐܢܝ ܕܝܗܘܘ ܣܘܙܓܪ̈ܐ ܡܢ ܩܘܪܕܝܐ ܕܝܢܐ ܒܫܩܠܐ ܦܪܬܘܚܐ، ܘܩܐ ܥܡܐ ܐܫܘܪܝܐ ܬܝܒܝ ܠܗ ܐܝܕܐ ܓܘܠܐ. ܒܢܝ̈ ܐܘܡܬܝ، ܐܕܝܐ ܒܬ ܐܙܠܚ ܠܚܕ ܦܐܘܐ ܐܚܪܢܐ ܕܚܘܒܪ̈ܐ ܨܦܝܝ ܩܕ ܦܠܛܐ ܝܠܗ ܡܢ Europe. ܫܡܐ ܐܫܘܪܝܐ ܠܐ ܨܠܝܐ Europe. Europe ܩܛܝܬܗ ܐܗܐ ܝܠܗ ܩܕ ܛܠܒܢ ܬܝ ܥܕܬ̈ܐ ܘܐܢܝ ܥܕܬ̈ܐ ܙܥܘܪ̈ܐ ܕܝܢܐ ܓܘ ܥܡܐ ܐܫܘܪܝܐ ܕܝܘܢ ܦܘܠܚܢܐ ܟܠܗ ܝܢܐ ܙܪܥܐ ܕܐܫܘܪ، ܝܢܐ Assyrians. ܐܗܐ ܠܝܬܢ ܨܠܝܬܐ ܡܢܗ. ܐܡܪܝܟܐ ܙܐ ܒܝܕܥܝܐ ܝܠܗ ܡܢܕܝ. ܪܘܣܝܐ ܟܠܝܬܐ ܡܢ ܩܕܡܬܐ ܠܫܡܐ Assyrian. ܣܒܒ ܐܢ ܐܚܢܢ ܗܘܝܚ ܚܕ ܣܗܡܐ ܡܢ ܦܠܫܐ ܬܒܝܠܝܐ ܡܢܗ، ܘܝܗܒܚ ܕܡܐ ܘܝܗܒܚ ܩܐ ܕܗܝ ܨܒܘܬܐ، ܪܒܐ ܐܚܢܢ ܕܒܚ̈ܐ. ܒܚܙܝܐ ܝܬܘܢ ܠܝܬܢ ܟܠܦܬ ܐܫܘܪܝܬܐ ܩܕ ܬܢܝܐ ܠܐ ܝܠܗ ܒܝܗ ܣܗܕ̈ܐ. ܟܠ ܐܢܝ ܝܢܐ ܩܛܩܛܐ ܕܘܪܒܢܐ ܘܙܕܝܥܐ ܩܐ 100 ܫܢ̈ܐ ܒܬܪ ܦܪܡܢ ܣܝܡܐ ܝܠܗ. ܘܦܪܡܢ ܕܚܘܝ ܣܝܡܐ ܝܠܗ. ܐܫܘܪ̈ܝܐ ܙܕܝܥܐ ܝܢܐ ܗܪ ܐܕܝܘܡ ܝܘܡܐ ܛܠܒܝ ܗܩܘܝܬ̈ܐ، ܗܕܝܐ ܙܐ ܐܢܐ ܫܘܬܐܣ̈ܐ ܕܠܐ ܝܢܐ ܒܛܠܒܐ ܗܩܘܝܬ̈ܐ، ܝܠܗ ܡܙܕܘܥܬܐ. ܩܕܝܫܘܬ ܦܛܪܝܪܟܐ ܓܢܗ ܒܙܕܥܐ ܝܠܗ ܩܕ ܩܘܪܕܝܐ ܠܐ ܡܢܕܪܫ، ܒܝܕܥܝܐ ܝܠܗ ܟܦܘܪ̈ܐ ܝܢܐ، ܠܐ ܕܪܝ ܚܕ ܦܪܡܢ ܓܘ ܐܫܘܪ̈ܝܐ ܡܢܕܪܫ. ܡܙܕܘܥܬܗ ܝܠܗ. ܠܐ ܝܠܗ ܩܕ ܠܐ ܝܠܗ ܒܝܕܥܝܐ ܗܩܘܝܬܐ ܡܘ ܝܠܗ، ܐܝܢܐ ܒܙܕܥܐ ܝܠܗ. ܐܕܘܙܘܬܐ ܝܠܗ، ܐܚܢܢ ܐܝܬܠܢ ܚܒܪܐ ܒܕܐܗܐ ܡܢܕܝ، ܩܕܝܫܘܬ ܦܛܪܝܪܟܐ ܒܙܕܥܐ ܝܠܗ، ܓܘ ܙܕܘܥܬܐ ܝܠܗ. ܡܙܕܘܥܬܗ ܐܫܘ ܠܗ ܥܒܕܐ ܝܠܗ، ܡܟܘܦܐ ܝܠܗ ܪܫܐ، ܘܡܬܘܝܐ ܝܠܗ ܘܪܕܐ ܩܐ ܛܘܦܣܐ ܠܒܝܬ ܩܒܘܪ̈ܘܬܐ ܕܩܘܪܕܝܐ، ܘܩܒܘܠܐ ܝܠܗ ܩܐ ܛܘܦܣܐ ܙܡܪܬܐ ܐܕܝܐ ܓܘ ܟܠܣ 6، ܕܡܩܪܘܝܐ ܝܢܐ ܓܘ ܡܕܪ̈ܫܝܬܐ ܕܟܘܪܕܣܬܢ، ܫܚܬܢܣܬܢ، ܠܐܫܘܪ̈ܝܐ ܙܐ ܐܝܬܠܢ ܡܬܘܬ̈ܐ ܫܘܠܐ، ܡܕܪ̈ܫܝܬܐ ܝܠܗ، ܡܕܪ̈ܫܝܬܐ ܐܬܪ̈ܡܝܐ ܝܠܗ، ܐܬܪܝܐ ܟܘܪܕܣܬܢ ܝܠܗ ܐܚܪܢܐ. ܚܘܬ ܒܝܕܩ ܩܘܪܕܝܐ، ܣܡܟܘ ܝܠܗ ܓܢܒܪܐ. ܕܘܙ ܝܠܗ ܩܐ ܩܘܪܕܝܐ ܝܗܘܐ ܓܢܒܪܐ ܣܡܟܘ. ܐܘܦ ܒܕܪܚܢ، ܩܐ حركة التحررية الكردية، ܩܐ the Liberation Movement of Kurdistan، ܐܢܝ ܓܢܒܪ̈ܐ ܗܘܝܐ ܝܢܐ، ܕܓܢܝܗܝ ܝܢܐ، ܕܩܘܪܕܝܐ ܝܢܐ. ܐܝܢܐ ܡܓܒܘܪܐ ܝܢܐ ܐܘܦ ܝܠ̈ܐ ܐܬܘܪ̈ܝܐ، ܒܠܫܢܐ ܐܫܘܪܝܐ، ܙܡܪܝ ܙܡܪܝܬ̈ܐ ܘܚܩܪܝ ܠܗ ܘܩܪܝ ܠܗ ܬܫܥܝܬܐ ܕܣܡܟܘ ܓܢܒܪܐ. ܩܐ ܣܡܟܘ ܝܠܗ ܚܠܝܛܐ، ܝܥܢܝ، ܐܢ ܐܢܐ ܐܢܫ̈ܐ ܠܐ ܝܠܗ ܡܨܝܐ ܝܕܥܝ ܗܘ ܝܠܗ ܚܕ ܐܢܫܐ ܡܘܚܪܡܐ ܩܘܪܕܝܐ، ܘܥܒܕܘ ܝܢܐ ܒܟܝܢ ܕܐܟܝ ܥܕܬܐ ܕܝܢ ܩܒܘܠܐ ܝܠܗ ܩܕ ܐܗܐ ܡܢܕܝ ܦܐܫ ܡܘܩܪܝܐ ܓܘ ܥܘܡܪ̈ܢܐ ܡܓܒܘܪ. ܒܚܝܠܐ ܦܐܫ ܡܘܩܪܝܐ ܩܐ students، ܟܠܣ 6. ܘܬܘܪܓܡܐ ܠܫܢܐ ܐܫܘܪܝܐ. ܘܡܪܝ ܒܢܝܡܝܢ ܚܒܪܐ، ܝܥܢܝ ܡܪܝ ܒܢܝܡܝܢ ܗܘܐ ܠܗ ܚܪܒܐ ܕܝܗ. ܣܗܕܐ ܩܕܝܫܐ، ܘܕܝܗܘܐ allies، ܒܪ ܩܝܡܐ ܕallies. ܘܦܠܚܐ ܩܐ ܐܫܘܪ ܡܩܡܬܐ، ܠܐ ܩܐ ܡܩܡܬܐ ܕܫܚܬܢܣܬܢ ܟܘܪܕܣܬܢ. ܒܠܝܘܡ ܕܥܕܢܬܐ ܐܚܪܝܐ ܒܬ ܚܙܝܬܘܢ، ܟܬܪܐ ܕܐܕܝܐ ܒܪܝܐ ܝܠܗ ܓܘ ܡܕܢܚܐ، ܐܗܐ ܟܬܪܐ ܐܡܪܝܟܐ ܗܠܒܬ ܫܪܝܐ ܗܘܐ ܠܗ ܘܝܘܪܘܦ ܘܪܘܣܝܐ ܘܐܢܐ ܟܠܗ ܛܫܝܐܝܬ ܠܐ ܓܠܝ ܠܗ، ܩܕ ܥܒܕܝ ܫܘܚܠܦ̈ܐ ܓܘܪ̈ܐ ܓܘ ܐܬܪ̈ܘܬܐ ܕܡܫܠܡܢ̈ܐ، ܡܕܢܚܐ ܦܪܝܫܐܝܬ، ܥܪܒܝܐ ܘܦܪܣܝܐ ܘܬܘܪܟܝܐ. ܣܒܒ ܐܢܝ ܚܙܐ ܠܗܘܢ ܩܕ ܬܚܡܢܬܐ ܕܡܫܠܡܢ̈ܐ ܡܘܕܝ ܝܠܗ. ܘEngland ܐܕܝܘܡ ܡܘܬܒܐ ܝܢܐ ܟܘܪܬܐ ܕشريعة. ܐܝܬܢ ܟܘܪܬܐ ܕشريعة، ܚܕ ܡܫܠܡܢܐ ܥܒܕ ܠܗ ܚܕ ܡܢܕܝ ܬܡܐ، ܡܫܠܡܢܐ ܡܨܐ ܐܝܕܗ ܦܪܡܝ ܠܗ ܓܘ England. ܦܐ ܐܢܐ ܒܥܝܚ ܝܢܐ ܐܗܐ ܦܘܙܐ ܕܡܫܠܡܢ̈ܐ ܫܡܛܝ ܠܗ، ܐܬܪ̈ܘܬܐ ܕܡܫܠܡܢ̈ܐ ܡܕܥܪܝ ܠܗ ܟܠ ܚܕ ܥܡܐ ܛܘܗܡܝܐ ܕܓܘ ܐܬܪ̈ܘܬܐ ܫܩܠܝ ܚܐܪܘܬܐ، ܕܐܟܝ ܕܝܗܘܐ ܥܡܐ ܕܬܝܡܢܐ ܕܣܘܕܢ ܫܩܠ ܠܗ ܚܐܪܘܬܐ، ܘreferendum ܗܕܟܐ ܡܘܚܙܐ ܠܗ، ܩܐܡ ܐܬܪܐ ܟܪܣܛܝܢܐ ܓܘ ܬܝܡܢܐ ܕܣܘܕܢ، ܡܢ July ܠܐ ܦܬܐ ܐܡܪܝܟܐ ܒܬ ܡܘܕܝܐ ܒܕܐܗܐ ܫܘܠܛܢܐ ܐܝܟ Republic of South Sudan ܡܫܝܚܝܬܐ. ܐܘܦ ܙܐ ܒܚܙܝܐ ܝܬܘܢ ܓܘ ܠܝܒܝܐ مقاومة ܝܠܗ ܐܕܝܐ، ܣܘܕܢ، ܬܘܢܣ ܝܗܘܐ، ܫܘܪܐ ܠܗ ܠܝܒܝܐ ܐܕܝܐ، ܩܕܐܦܝ ܫܘܪܐ ܠܗ ܒܛܝܪ̈ܐ ܘܬܢܟ̈ܐ ܡܚܝܐ، ܐܝܢܐ ܦܝܕܐ ܠܝܬ ܠܗ. ܐܡܪܝܟܝ̈ܐ ܕܘܢܐ ܚܘܪܕܝ ܝܡܬ̈ܐ ܬܡܐ، ܘܡܒܝܘܢܐ ܒܠܝܠܐ ܐܢܐ ܨܠܝܐ ܝܢܐ ܓܘ ܕܐܢܝ ܕܫܬܝܬ̈ܐ ܘܓܘ ܕܐܢܝ desert ܕܠܝܒܝܐ، ܘܠܝܒܝܐ ܠܐ ܝܕܥܝ ܒܣ ܘܚܝܘܪܐ ܝܢܐ ܩܐ ܕܐܢܝ rebels ܩܕ ܥܒܕܝ انقلاب، ܓܘ ܫܚܠܦܝ ܠܗ ܫܘܠܛܢܐ ܕܩܕܐܦܝ. ܘܚܪܬܐ ܒܬ ܐܙܠ ܐܬܪ̈ܘܬܐ ܐܚܪ̈ܢܐ ܕܥܪܒܝܐ، ܐܝ ܚܛܪ ܓܡ ܒܬ ܐܙܠ ܕܐܢܝ ܐܬܪ̈ܘܬܐ ܕGulf ܕܘܟܢ̈ܐ ܐܚܪ̈ܢܐ، ܘܠܐܝܪܢ ܙܐ ܫܘܪܝܐ ܝܢܐ، ܐܢܝ ܝܠ̈ܐ ܕܐܝܪܢ ܒܓܘܓܐ ܝܢܐ ܓܘ ܐܝܪܢ ܩܕ ܫܚܠܦܝ ܠܗ ܫܘܠܛܢܐ. ܟܠܗ ܐܗܐ ܝܠܗ mastermind ܝܢܐ، Western world, civilized world، ܒܥܝܐ ܥܒܕܐ ܐܢܐ ܫܘܚܠܦ̈ܐ، ܐܘܦ China ܒܟܬܒܐ ܝܠܗ ܣܙܓܪܬܐ، Security Council ܒܟܬܒܐ ܝܠܗ ܣܙܓܪܬܐ، ܩܕ ܐܗܐ ܡܢܕܝ ܒܘܫ ܨܦܝܝ ܝܠܗ ܩܕ ܗܘܝ regime change، ܐܢܐ رژيمܐ ܥܬܝܩܐ ܕܝܟܬܬܘܪܝܐ ܐܙܠܝ ܡܢ ܐܢܐ ܐܬܪ̈ܘܬܐ. ܐܦܢ ܕܝܬܘܢ ܪܒܐ ܡܚܒܢ̈ܐ. ܐܕܝܘܡ ܩܐ ܛܘܦܣܐ ܐܢܐ ܒܬ ܡܬܢ ܠܘܟܘܢ ܚܕ ܡܢܕܝ، ܟܠ ܥܕܢܐ ܕܐܡܪܝܟܐ ܒܥܝܐ ܚܕ ܐܬܪܐ ܛܪܦܐ ܠܗ، ܡܚܝܐ ܠܗ ܓܘ ܪܫܗ، ܩܕܡ ܥܕܢܐ ܟܐ ܙܡܪܐ ܚܕ ܙܡܪܬܐ ܩܐ navy، ܣܒܒ navy ܕܐܡܪܝܟܐ ܟܐ ܐܙܠ ܦܠܫܐ. ܟܐ ܠܒܠ ܠܗ ܚܝܠܘܬ̈ܐ ܩܐ ܪܚܩܐ ܕܦܠܫܐ ܩܕ ܗܘܐ ܠܗ ܚܕ ܐܪܥܐ، ܐܪܥܐ ܠܝܬ ܠܗܘܢ، ܠܝܡܐ ܝܢܐ. ܐܢܐ ܓܡܝ̈ܐ ܗܘܐ ܠܗ ܐܪܥܐ ܩܬܗ، ܗܘܐ ܠܗ field ܦܠܫܐ، bases، ܘܡܚܝܐ ܝܢܐ ܠܕܗܘ ܐܬܪܐ. ܩܐ ܛܘܦܣܐ، ܒܚܙܝܬܘܢ ܓܘ ܕܐܗܐ ܙܡܪܬܐ، ܚܡܫܐ ܓܗ̈ܐ ܓܘ national anthem ܕUS Navy، American Navy، ܒܙܡܪܐ ܝܢܐ ܘܡܕܟܘܪܐ ܝܢܐ ܙܡܪܬܐ، ܚܡܫܐ ܓܗ̈ܐ ܡܕܟܘܪܐ ܝܢܐ ܙܡܪܬܐ ܬܪܝܦܘܠܝ. ܬܪܝܦܘܠܝ ܝܥܢܝ عاصمة، ܝܥܢܝ ܡܕܝܢܬܐ ܐܪܫܟܝܬܐ ܕܠܝܒܝܐ. ܩܕ ܐܚܢܢ ܐܡܪܝܟܝ̈ܐ defend ܥܒܕܚ ܠܗ ܐܙܕܘܬܐ ܘܚܐܪܘܬܐ ܡܢ ܬܪܝܦܘܠܝ ܗܠ ܐܝܟܐ، ܗܐ ܩܡܬܐ ܠܝܬ ܗܘܐ ܐܝܢܐ ܡܘܪܘܢ ܐܕܝܐ ܓܘ ܙܡܪܬܐ. ܩܕ ܡܘ ܣܒܒ ܐܕܝܐ ܫܘܪܐ ܐܝܬ ܠܗܘܢ ܡܢ ܬܡܐ. ܗܠ ܚܕܐ ܕܘܟܬܐ ܐܚܪܬܐ ܩܝܬܝ ܒܚܕ ܐܬܪܐ ܐܚܪܢܐ ܕܡܘܪܝ ܠܗ ܩܐ ܛܘܦܣܐ، ܫܡܐ ܕܗܝ ܡܕܝܢܬܐ ܕܐܢܝ ܕܐܝܟܐ ܒܥܝ ܡܚܝ ܘܡܚܪܒܝ ܘܫܚܠܦܝ ܫܘܠܛܢܐ، ܡܘܪܝ ܠܗ ܓܘ ܕܗܝ ܙܡܪܬܐ national anthem ܕܡܐܝ؟ ܠܐ ܕܐܡܪܝܟܐ، ܕnavy ܕܐܡܪܝܟܐ، ܢܘܓܢ̈ܐ ܕܐܡܪܝܟܐ. ܒܠܫܢܐ ܦܪܣܝܐ ܟܐ ܢܘܓܢ̈ܐ، ܢܘܐ ܕܐܡܪܝܟܐ، ܩܕ ܐܢܝ ܝܢܐ ܚܝܠܐ ܩܕ ܐܙܠܝ ܡܚܝ. ܐܗܐ ܒܬ ܡܬܚ ܠܗ ܩܬܘܟܘܢ، ܚܙܝܡܘܢ ܠܗ ܕܐܟܝ ܝܢܐ ܡܕܟܘܪܐ ܐܗܐ ܚܡܫܐ ܓܗ̈ܐ ܘܩܡܘ، ܓܘ ܫܒܬܐ ܕܒܐܬܝܐ ܝܠܗ ܬܢܚ ܠܘܟܘܢ ܩܡܘ ܐܡܪܝܟܐ ܐܗܐ ܚܡܫܐ ܓܗ̈ܐ ܡܕܟܘܪܐ ܝܠܗ ܡܕܝܢܬܐ ܬܪܝܦܘܠܝ. ܒܢܝ̈ ܐܘܡܬܝ، ܐܘܦ ܙܐ ܩܐ ܛܘܦܣܐ ܓܘ ܡܕܢܚܐ ܐܕܝܘܡ ܝܘܡܐ، ܪܒܐ ܡܢܘܟܘܢ ܬܢܝ، ܩܡܘ ܝܗܘܕܝ̈ܐ ܠܝܬ ܗܘܐ ܠܗܘܢ ܐܬܪܐ؟ ܠܐ، ܐܚܢܢ ܥܕܢܐ ܕܐܬܘܪ̈ܝܐ ܝܘܚ ܗܘܐ، ܝܗܘܕܝ̈ܐ ܐܝܬ ܗܘܐ ܠܗܘܢ ܐܬܪܐ. ܝܗܘܕ، ܬܪܝ ܐܩܠܝܡ̈ܐ ܕܝܗܘܕ ܝܗܘܐ. ܐܝܢܐ ܐܢ 10 ܐܚܪ̈ܢܐ ܟܐ ܬܢܝ ܗܘܐ ܕܝܣܪܝܠ، ܐܢܝ ܠܐ ܝܗܘܐ ܝܗܘܕܝ̈ܐ. ܐܢܝ ܣܡܐ ܕܘܕܐ ܐܫܘܪ̈ܝܐ ܝܗܘܐ، ܐܫܘܪܝܠ. ܐܢܝ ܐܚܟܝ ܬܪܝ ܐܘܓܚ̈ܐ ܕܝܗܘܕ ܩܝܦ̈ܐ، ܐܢܐ ܚܪܒܐ، ܐܢܐ ܦܢܛܝܩܝ̈ܐ، ܐܢܐ ܕܪܩܘܒܠ ܕܢܒܝ̈ܐ ܘܕܪܩܘܒܠ ܕܡܫܝܚܐ ܘܕܪܩܘܒܠ ܕܡܘܫܐ، ܐܢܝ ܝܗܘܐ، ܘܬܢܝ ܠܗ ܓܢܗ ܙܪܥܐ ܕܕܘܝܕ ܝܢܐ ܓܘ ܐܘܪܫܠܡ، ܘܙܪܥܐ ܕܫܠܝܡܘܢ ܡܠܟܐ ܝܢܐ، ܐܢܝ ܝܢܐ ܝܗܘܕܝ̈ܐ ܫܪܝܪ̈ܐ. ܘܐܢܝ ܒܚܙܝܐ ܝܬܘܢ، ܐܕܝܐ ܩܐ ܛܘܦܣܐ، ܟܠܗ ܚܝܠܐ ܓܘ ܡܕܢܚܐ ܐܗܐ ܝܠܗ ܩܕ ܦܝܫܝ ܓܘ ܐܪܥܐ ܕܐܒܗ̈ܬܐ، ܐܦܢ ܚܕܟܡܐ ܒܙܘܕܐ ܫܩܝܠܐ ܝܢܐ ܡܢ ܐܪܥܐ ܩܕܝܡܝܬܐ ܕܐܝܬ ܗܘܐ ܠܗܘܢ، ܥܕܢܬܐ ܕܥܒܪ ܒܬܫܥܝܬܐ ܥܬܝܩܬܐ، ܐܝܢܐ ܐܝܬ ܗܘܐ ܠܗܘܢ ܐܬܪܐ، ܒܐܬܘܪ̈ܝܐ ܪܒܐ ܗܘܝܪܐ ܝܢܐ، ܟܡܐ ܓܗ̈ܐ ܗܘܝܪܐ ܝܢܐ، ܟܡܐ ܓܗ̈ܐ ܕܪܝܐ ܝܢܐ ܫܠܡܐ ܒܝܠ ܐܘܓܚ̈ܐ ܝܗܘܕܝ̈ܐ، ܘܚܕ ܚܕ ܓܗܐ ܚܝܫܐ ܝܢܐ ܡܚܝܐ ܝܢܐ ܓܘ ܪܫܝܗܝ، ܣܒܒ ܝܗܘܕܝ̈ܐ ܐܝܬ ܗܘܐ ܒܝܫ̈ܐ، ܐܣܪܗܕܘܢ ܓܢܗ ܚܕ ܓܗܐ ܐܝܬ ܗܘܐ ܥܒܝܪܐ ܩܐ ܠܒܢܢ ܩܐ ܨܝܕܘܢ، ܒܫܡܥܐ ܝܠܗ ܚܒܪܐ ܩܕ ܐܢܐ ܐܘܓܚ̈ܐ ܕܝܗܘܕܝ̈ܐ، ܫܒܥܐ ܐܘܓܚ̈ܐ ܕܝܢܐ ܡܚܝܐ ܠܘܝܕܠܐ ܘܠܐ ܝܢܐ ܟܠܝܐ ܐܗܐ ܦܠܫܐ. ܫܘܕܪܐ ܝܗܘܐ ܚܕ 40,000 ܐܫܘܪܝܐ ܬܡܐ ܬܘܠܡܐ ܝܗܘܐ ܘܕܝܪܐ ܝܗܘܐ، ܥܒܝܕܐ ܝܗܘܐ ܚܘܝܕܐ ܒܝܠܗ ܘܡܘܕܝܪܐ ܝܗܘܐ. ܘܣܢܚܝܪܘ ܩܡ ܥܕܢܐ ܚܝܫܐ ܝܗܘܐ، ܘܣܪܓܘܢ ܐܗܐ ܬܘܢܝܘ ܩܡ ܥܕܢܐ ܘܐܘܦ ܢܒܘܟܕܢܨܪ، ܘܐܚܟܝ ܒܥܝܢ ܬܢܢ، ܝܗܘܕܝܐ ܒܥܝ ܦܐܫ ܬܡܐ، ܘܚܕ ܡܠܬ ܙܥܘܪܬܐ ܝܠܗ، ܐܦܢ ܝܠܗ صهيونية ܚܟܘܡܐ ܠܕܘܢܝܐ ܐܕܝܘܡ، ܘܙܘܙ̈ܐ ܘfinance ܐܡܪܝܟܐ ܘEngland، ܐܝܢܐ ܥܪܒܝܘܬܐ ܡܢ ܕܐܗܐ ܦܬܐ ܐܚܪܬܐ ܘܡܫܠܡܢܘܬܐ ܠܐ ܒܥܝ ܝܗܘܕܝܘܬܐ ܦܝܫܐ، ܒܥܝ ܕܪܝ ܠܗܘܢ ܓܘ ܝܡܐ. ܟܬܪܐ ܐܨܠܝܐ ܐܗܐ ܝܠܗ، ܘܐܢܐ ܕܝ ܡܬܢܘܟܘܢ ܚܕ ܚܘܪܙܐ ܕܚܕ ܡܝܩܪܐ ܐܡܪܝܟܝܐ، ܩܕ ܡܕܘܥܐ ܝܠܗ ܡܢܕܝ ܪܒܐ plain، ܪܒܐ ܣܕܐ، ܩܕ ܥܪܒܝܘܬܐ ܠܐ ܒܥܝܐ ܝܗܘܕܝܘܬܐ ܦܝܫܐ، ܗܘܝ ܠܗ ܐܝܬܘܬܐ ܝܣܪܝܠ، ܘܝܣܪܝܠ ܒܥܝܐ ܦܝܫܐ. ܟܬܪܐ ܐܗܐ ܝܠܗ. ܪܒܐ ܣܕܐ ܝܠܗ، ܐܝܢܐ ܪܒܐ ܟܬܘܢ ܝܠܗ ܫܪܝܬܗ. ܡܢܝ ܕܘܙ ܝܠܗ؟ ܚܘܒ، ܡܥܠܘܡ ܝܠܗ. ܝܗܘܕܝܐ ܐܝܬ ܠܗ ܗܩܘܬܐ ܕܗܘܐ ܠܗ ܐܬܪܐ ܕܓܢܗ. ܗܘܐ ܠܗ ܚܕ ܕܘܟܐ ܙܥܘܪܬܐ ܕܓܢܗ. ܕܓܢܗ ܗܘܐ ܩܕܡܬܐ ܥܬܝܩܬܐ. ܘܦܠܣܛܝܢܝ̈ܐ ܕܐܝܬ ܠܗܘܢ ܗܩܘܬܐ ܕܦܢܝܗܝ ܝܬܒܝ ܚܝܝ ܘܗܘܝ ܠܗܘܢ ܐܬܪܐ ܕܓܢܝܗܝ. ܠܝܬ ܠܗ ܚܘܙܕܓܐ ܐܕܝܘܡ ܝܘܡܐ ܐܪ̈ܥܬܐ ܦܪܝܐ ܝܢܐ. ܫܪܟܝ ܘܦܠܝ ܟܠ ܚܕ ܐܩܠܝܡܐ ܕܓܢܗ ܘܚܝܝ. ܐܚܢܢ ܐܬܘܪ̈ܝܐ ܓܘ ܥܝܪܩ ܕܐܕܝܘܡ ܦܠܝܐ ܠܗܘܢ. ܐܚܢܢ ܗܘܐ ܠܢ ܐܩܠܝܡܢ ܙܐ ܚܝܚ، ܩܘܪܕܝܐ ܕܘܢܐ ܫܩܝܠܐ ܓܘ ܐܪ̈ܥܬܐ ܐܫܘܪ̈ܝܐ، ܥܝܪܩ ܕܘܢܐ ܡܘܬܒܐ ܓܘ ܐܪ̈ܥܬܐ ܐܫܘܪ̈ܝܐ. ܩܡܘ ܠܐ ܐܩܠܝܡܐ ܐܫܘܪܝܐ؟ ܐܚܢܢ ܙܐ ܐܝܬ ܠܢ ܗܩܘܬܐ، ܡܛܠܒܢ ܐܗܐ ܓܪܓ ܗܘܝܐ، ܘܛܠܒܬܐ ܕܥܡܐ ܐܫܘܪܝܐ ܝܠܗ ܨܒܘܬܐ ܩܕܝܫܬܐ ܐܫܘܪܝܬܐ، ܩܕ ܡܪܝ ܒܢܝܡܝܢ ܕܐܝ ܘܩܕܡ ܡܢܗ ܝܢܐ ܦܠܚܐ ܥܠܗ. ܡܦܠܬܐ ܕܐܬܘܪ̈ܝܐ ܕܝܗܒܝܚ ܦܠܚܐ ܥܠܗ. ܒܢܝ̈ ܐܘܡܬܝ، ܐܗܐ ܙܐ ܐܕܝܐ ܕܗܘܝ ܠܗܘܢ ܥܕܢܐ ܩܕ ܩܕܡܬܐ ܡܬܚ ܠܗ ܐܗܐ ܘܚܪܬܐ ܒܕܝܪܢ ܥܠܘܗ. You know, the motto of Prager University is, "You give us 5 minutes and we'll give you a semester." Well, I took many semesters on the question of the Middle East conflict. I was at the Middle East Institute, in fact, at Columbia University. That's where I did my graduate work. Semester after semester discussing the Middle East conflict as if it were the most complex conflict in the world, when in fact it's probably the easiest conflict in the world to describe. It may be the hardest to solve, but it really is the easiest to describe. And really, in a nutshell, this is what it is. Israel would like to exist and recognizes the right of the Palestinians to have a state. The Palestinians, however, and many other Muslims and Arabs, do not recognize the right of a Jewish state of Israel to exist. Every poll among Palestinians shows that the majority of Palestinians want there to be no Jewish state of Israel, doesn't believe that it should exist, or had any basis for being. And this has been true since 1948, when the British left and the UN established a division. Palestine will be cut in half, a Jewish half and an Arab half. The Jews accepted it, the Arabs didn't accept it, and what happened the moment it was announced? Arab armies, about seven Arab armies, attacked the Jewish state in order to destroy it. ܕܚܙܐ ܠܘܟܘܢ ܒܢܝ̈ ܐܘܡܬܝ ܐܗܐ ܕܐܟܝ ܝܠܗ ܗܡܙܘܡܐ ܩܕ ܟܬܪܐ ܝܠܗ ܩܕ ܥܪ̈ܒܝܐ ܠܐ ܒܥܝ ܝܗܘܕܝ̈ܐ ܦܝܫܝ، ܘܝܗܘܕܝ̈ܐ ܒܥܝ ܦܝܫܝ، ܘܗܘܝ ܠܗܘܢ ܐܬܪܐ، ܘܗܘܝ ܠܗܘܢ ܡܕܝܢܬܐ ܕܓܢܝܗܝ، ܘܗܘܝ ܠܗܘܢ ܚܝܘܬܐ ܕܓܢܝܗܝ، ܪܝܙܐ ܪܙܐ ܕܓܢܝܗܝ، ܗܘܝ ܠܗܘܢ ܚܕ ܒܝܬܐ ܐܝܟ ܕܗܪܙܠ ܘܪܘܬܫܝܠܕ ܘܫܘܠܐ ܡܘܩܡ ܠܗܘܢ ܝܣܪܝܠ ܡܢ ܓܠܘܬܐ. ܐܢܝ ܐܬܪܐ ܝܠܗ، ܐܪܥܐ ܝܠܗ، ܐܪܥܐ ܥܬܝܩܬܐ ܝܠܗ، ܗܕܟܐ ܝܠܗ ܒܐܡܪܐ ܓܘ ܐܘܪܝܬܐ، ܗܕܟܐ ܐܬܘܪ̈ܝܐ ܙܐ ܝܕܥܝ ܗܘܘ ܝܗܘܕܝ̈ܐ ܐܝܬ ܗܘܐ ܠܗܘܢ ܐܬܪܐ. ܥܕܢܐ ܕܐܬܘܪ ܝܗܘܐ، ܥܕܢܐ ܕܡܨܪܝܢ ܥܬܝܩܬܐ ܝܗܘܐ، ܝܗܘܕܝ̈ܐ ܐܝܬ ܗܘܐ ܠܗܘܢ ܐܬܪܐ. ܐܝܬܐ ܠܐ ܝܠܗ ܥܓܒܢܬܐ ܕܡܢܕܪܫ ܝܗܘܕܝ̈ܐ ܬܝܒܐ ܝܢܐ ܓܘ ܐܪܥܐ ܕܐܒܗ̈ܬܐ، ܐܦܢ ܫܩܝܠܐ ܝܢܐ ܚܕܟܡܐ ܙܘܕܐ، ܐܕܝܐ ܕܘܢܐ ܪܙܝ ܕܝܗܒܝ ܩܐ ܪܝܒܝ ܐܪܥܐ مقابل ܫܠܡܐ. ܡܙܝܢܐ ܝܗܘܐ. ܗܠ 40 ܫܢ̈ܐ ܩܕܡ ܐܕܝܐ، 45 ܫܢ̈ܐ ܩܕܡ ܐܕܝܐ، 48. ܠܐ ܝܗܘܕܝ̈ܐ ܪܙܝ ܗܘܘ ܩܕ ܩܐ ܝܘܢܢ ܕܒܢܝܫܐ ܐܡܝܪܗ ܚܕ ܣܗܡܐ ܩܐ ܥܪܒܝܐ، ܚܕ ܣܗܡܐ ܩܐ ܝܗܘܕܝܐ. ܥܪܒܝܐ ܠܐ ܩܘܒܠ ܠܗܘܢ. ܟܠ ܕܘܟܢ̈ܐ ܠܒܝܚ ܠܗܘܢ، ܗܠ ܚܕܟܡܐ ܐܫܘܪ̈ܝܐ ܕܝܢ ܙܐ ܡܣܟܢ̈ܐ ܥܒܝܕܐ ܗܘܘ ܓܘ ܕܐܢ، ܓܘ ܥܣܟܪ ܕܥܝܪܩ، ܥܒܝܕܐ ܗܘܘ units ܘܗܝܘܪܐ ܗܘܘ ܩܐ ܥܝܪܩ، ܚܝܫܐ ܗܘܘ ܩܐ ܐܘܪܕܘܢ، ܩܕ ܦܠܫܐ ܡܚܝ ܗܘܘ، ܘܠܐ ܡܘܢܬܝ ܠܗܘܢ، ܒܝܕܥܝܐ ܝܬܘܢ ܫܢܬܐ 67، ܫܢܬܐ 48، ܠܐ ܡܘܢܬܝ ܠܗܘܢ ܥܪܒܝܐ. ܦܐ ܝܗܘܕܝ̈ܐ ܦܝܫ ܠܗܘܢ، ܘܒܥܝ ܦܝܫܝ. ܐܝܓܗ ܐܗܐ ܝܠܗ ܟܬܪܐ. ܐܘܦ ܙܐ ܐܕܝܐ ܡܬܢ ܠܘܟܘܢ ܩܐ ܛܘܦܣܐ، ܚܙܝܡܘܢ، ܝܗܘܕܝ̈ܐ ܕܐܟܝ ܕܒܥܝ ܦܝܫܝ ܘܝܗܒܝ ܐܪܥܐ ܩܕ ܩܢܝ ܫܠܡܐ. ܐܝܢܐ ܚܙܝܡܘܢ ܥܪܒܝܐ ܩܐ ܛܘܦܣܐ ܓܘ ܠܒܢܢ ܬܝܒܐ ܝܠܗ ܚܕ شيعة ܠܒܢܢܝܐ، ܕܘܠܗ ܡܠܘܦܐ ܩܐ ܒܪܘܢܗ، ܡܘ ܡܘܠܦܐ ܝܠܗ ܩܐ ܒܪܘܢܗ، ܩܐ ܛܘܦܣܐ ܡܠܘܦܐ ܝܠܗ ܩܐ ܒܪܘܢܗ، ܡܘܠܦܐ ܝܠܗ، ܪܒܐ ܙܥܘܪܐ ܝܠܗ ܒܪܘܢܗ، ܗܠܐ ܠܐ ܐܙܠ ܡܕܪܫܬܐ، ܡܠܘܦܐ ܝܠܗ، ܡܘܠܦܐ ܝܠܗ ܩܕ ܐܢܐ ܡܕܝܢܬ̈ܐ ܐܪܫܟܝܬ̈ܐ ܕܕܘܢܝܐ ܡܢܝ ܝܢܐ، ܝܥܢܝ capital cities of the world، ܦܪܝܫܐܝܬ ܕܡܕܢܚܐ، ܐܬܪ̈ܘܬܐ ܥܪܒܝܐ ܘܡܫܠܡܢ̈ܐ. ܟܠܗ ܒܝܕܥܝܐ ܝܠܗ ܝܠܐ ܙܥܘܪܐ. ܐܝܢܐ ܐܝܓܗ ܕܚܪܬܐ ܚܪܬܐ ܐܡܪ ܠܗ ܡܘ ܝܠܗ capital ܒܪܘܢܝ، ܡܘ ܝܠܗ capital ܝܣܪܝܠ، ܐܡܪ ܠܗ ܩܐ ܒܒܘܗ، ܝܣܪܝܠ ܠܝܬ ܠܗ ܐܝܬܘܬܐ ܘܠܐ ܓܪܓ ܗܘܝ ܠܗ ܐܝܬܘܬܐ. ܗܐ ܝܠܐ ܙܥܘܪܐ، ܒܓܘ 2 ܫܢ̈ܐ 3 ܫܢ̈ܐ. ܐܝܓܗ ܕܝܢܐ ܒܙܪܥܐ ܓܘ ܡܘܚܐ ܕܝܠܐ ܙܥܘܪܐ ܐܗܐ ܡܢܕܝ، ܠܐܟܐ ܝܠܗ ܟܬܪܐ، ܐܗܐ ܟܬܪܐ ܗܘܝܐ ܝܠܗ، ܩܕ ܥܪܒܝܐ ܠܐ ܒܥܝ ܐܝܬܘܬܐ ܕܝܗܘܕܝ̈ܐ، ܘܝܗܘܕܝ̈ܐ ܒܥܝ ܦܝܫܝ ܓܘ ܐܬܪܐ. ألو. ألو. شو اسمك؟ حسن منعم. حسن منعم. قديش عمرك يا حسن؟ سنتين. سنتين. أنت من أي ضيعة من لبنان يا حسن؟ سحمر. ضيعة سحمر. شو اسمه البابا؟ اسمه بابا علي. علي. والماما؟ اسمها مريومة. مريومة. اليوم بدك تقلي كل العواصم اللي حافظهم. أنت حافظ كل العواصم العربية؟ برافو حبيبي. شو عاصمة لبنان؟ بيروت. بيروت. شو عاصمة مصر؟ مصر القاهرة. القاهرة. شو عاصمة الأردن؟ الأردن عمان. طلع فيي بالكاميرا وقول لي شو عاصمة الأردن. الأردن عمان. علي صوتك. عمان. عمان. شو عاصمة سوريا؟ دمشق. دمشق. شو عاصمة اليمن؟ صنعاء. علي صوتك. صنعاء. صنعاء. شو عاصمة ليبيا؟ طرابلس. طرابلس. شو عاصمة السودان؟ السودان خرطوم. خرطوم. شو عاصمة المغرب؟ المغرب الرباط. شو عاصمة تونس؟ تونس. شو عاصمة الكويت؟ الكويت. شو عاصمة الجزائر؟ الجزائر. شو عاصمة الإمارات؟ الإمارات أبو ظبي. أبو ظبي. شو عاصمة البحرين؟ البحرين منامة. شو عاصمة قطر؟ قطر دوحة. دوحة. شو عاصمة سلطنة عمان؟ عمان مسقط. مسقط. شو عاصمة موريتانيا؟ نواكشوط. نعم؟ نواكشوط. نواكشوط. شو عاصمة الصومال؟ الصومال مقديشو. شو عاصمة فلسطين؟ فلسطين كله. القدس. شو عاصمة جيبوتي؟ جيبوتي. شو عاصمة جزر القمر؟ موروني. طلع فيي، شو عاصمة جزر القمر؟ موروني. موروني. شو عاصمة السعودية؟ السعودية. السعودية. علي صوتك. رياض. رياض. طب شو عاصمة كندا؟ أوتوا. طلع فيي، كندا. أوتوا. ܐܘܬܘܐ. ܫܘ ܥܨܡܬ ܕܐܝܪܢ؟ طهران. ܛܗܪܢ. ܫܘ ܥܨܡܬ ܕܒܢܙܘܝܠܐ؟ كاراكاس. كاراكاس. طيب، ܘܫܘ ܥܨܡܬ ܕܐܝܣܪܐܝܠ؟ ما فيش إسرائيل. ܐܝܗ. في فلسطين. برافو حبيبي. يلا، ܐܠܗ باي باي للكاميرا. باي كاميرا. ܟܬܪܗܐ ܝܠܗ، ܠܝܬ ܠܗ ܚܕ ܡܢܕܝ ܐܚܪܢܐ، ܐܚܢܢ ܐܫܘܪ̈ܝܐ ܩܐ ܛܘܦܣܐ ܡܢ ܫܠܡܢܘܬܐ ܘܩܘܪܕܝܐ ܘܬܘܪܟܝܐ ܘܦܪܣܝܐ ܘܥܪܒܝܐ ܠܐ ܒܥܝ ܗܘܚ ܬܡܐ. ܐܝܢܐ ܐܚܢܢ ܐܬܘܪ̈ܝܐ ܗܠ ܒܥܝܚ ܗܘܚ ܬܡܐ، ܚܕ ܐܒܗ̈ܬܢ ܝܠܗ. ܠܐ ܝܠܗ ܕܩܘܪܕܝܐ، ܠܐ ܝܠܗ ܕܥܪܒܝܐ، ܠܐ ܝܠܗ ܕܦܪܣܝܐ. ܐܝܟܐ ܐܘܦ ܠܕܐܗܐ ܒܬ ܡܬܢܘܟܘܢ ܗܡܙܡܬܐ ܕܐܝܐ ܝܠܗ ܙܥܘܪܐ، ܘܒܒܘܗ ܚܙܝ ܕܐܟܝ ܝܠܗ ܡܠܘܦܗ، ܠܫܢܐ ܥܪܒܝܐ ܝܠܗ، ܐܝܢܐ ܝܠܗ translated ܠEnglish، ܒܟܬܝܒ̈ܬܐ ܒscript، ܠܦܪܕܐ ܒܬ ܩܪܝܬܘܢ ܠܗ ܘܚܙܝܡܘܢ ܡܘ ܒܩܘܪܐ ܠܗ ܡܢ ܡܪܐ ܠܗ capital ܩܐ ܛܘܦܣܐ ܕܣܘܕܢ ܡܘ ܝܠܗ، ܒܪܘܢܗ ܡܪܐ خرطوم. Capital ܕܠܒܢܢ ܡܘ ܝܠܗ، ܡܪܐ ܠܗ بيروت. Capital city دمشق، ܕܣܘܪܝܐ ܡܘ ܝܠܗ، ܡܪܐ دمشق. ܘܐܚܪܢܐ ܫܪܟܐ، capital ܕܥܝܪܩ ܡܘ ܝܠܗ، ܡܪܐ ܠܗ بغداد. Capital ܕܐܝܪܢ ܡܘ ܝܠܗ، ܡܪܐ ܠܗ طهران. ܡܛܐ ܠܗ ܠܝܗܘܕܝ̈ܐ، ܒܪܘܢܗ ܡܪܐ ܠܝܬܢ إسرائيل، ܚܙܝܐ ܠܗ ܙܥܘܪܐ. ܝܥܢܝ ܒܫܒܚ ܠܗ إسرائيل. ܟܬܪܗܐ ܝܠܗ. ܒܐܗܐ ܠܐ ܝܠܗ ܕܘܙ. ܒܕܐܗܐ ܦܨܠܐ ܗܕܟܐ ܝܥܢܝ ܦܢܬܩܝܘܬܐ ܘܒܕܐܗܐ ܦܨܠܐ ܝܥܢܝ ܕܘܙ nationalism ܐܚܟܝ ܐܬܘܪ̈ܝܐ ܓܪܓ ܝܠܦܝ، ܚܪܬܐ ܒܗܡܙܡܢܗ، ܡܢ ܚܕ ܓܒܐ ܐܬܘܪ̈ܝܐ ܓܪܓ ܝܠܦܝ ܚܙܝܡܘܢ ܚܕ ܥܪܒܝܐ ܕܐܟܝ ܝܠܗ ܡܠܘܦܐ ܚܕ ܝܠܐ ܙܥܘܪܐ، ܩܕ ܗܘܐ ܐܘܡܬܢܝܐ. ܐܚܢܢ ܐܬܘܪ̈ܝܐ ܟܠ ܡܢܕܝ ܐܢ ܬܘܠܩܐ ܚܕ ܐܬܘܪܝܐ ܕܝܢ ܒܘܫ ܚܪܢܐ ܡܢ ܕܫܡܢܢ ܦܠܚܢܐ ܘܙܒܘܢ ܠܗ ܐܪܥܢ ܘܡܪܐ ܗܠܐ ܙܒܛܢ ܘܐܚܪܢܐ. ܝܥܢܝ ܚܕܟܐ ܙܐ ܐܚܢܢ ܐܬܘܪ̈ܝܐ ܓܪܓ ܬܚܡܢܚ. ܓܪܓ ܝܠ̈ܐ ܙܥܘܪ̈ܐ ܕܝܘܚ ܡܩܘܡܐ generation ܓܪܓ ܥܒܕܚ ܠܗ، ܗܘܐ pro liberation، ܗܘܐ pro ܦܠܫܐ، ܗܘܐ ܕܝܘܐ. ܩܕ ܩܢܚ ܚܩܘܝܬܢ ܣܒܒ ܐܚܢܢ ܐܚܪܢܐ ܟܠ ܡܢܕܝ ܬܘܠܩܘܚ. ܟܠ ܗܝܘܚ ܩܐ ܩܘܪܕܝܐ ܥܪܒܝܐ ܫܩܝܠܘܢ ܐܚܢܢ. ܘܐܢܐ ܫܘܬܐܣܢ ܘܥܕܬܬܢ ܟܠ ܡܙܕܘܥܬܐ ܟܐ ܐܙܠܝ ܦܠܚܝ ܡܢ ܩܘܪܕܝܐ. ܣܒܒ ܐܢܐ ܦܠܚܐ ܝܢܐ ܟܘܪܕܣܬܢܝ̈ܐ، ܠܐ ܝܢܐ ܦܠܚܐ ܝܢܐ ܐܫܘܪ̈ܝܐ، ܐܦܢ ܒܫܡܐ ܐܫܘܪܝܐ ܘܬܠܬܐ ܫܡܢ̈ܐ ܒܫܢܐ ܒܓܢܗ ܘܫܡܐ ܡܫܝܚܝܐ، ܐܝܢܐ ܠܐ ܝܢܐ ܦܠܚܐ ܩܐ ܨܒܘܬܐ ܩܕܝܫܬܐ ܐܫܘܪܝܬܐ. ܩܕ ܝܠܗ ܐܝܢ حق، ܘحق ܗܡܫܐ ܒܬ ܩܡܐ ܚܪܬܐ ܐܢ ܟܠܚ ܥܠܘܗ، ܒܬ ܟܠܚ ܥܠܘܗ. ܐܝܬܐ ܒܢܝ̈ ܐܘܡܬܝ ܒܚܙܝܐ ܩܕ ܓܘ ܥܝܪܩ ܕܐܕܝܘܡ ܨܒܘܬܐ ܩܕܝܫܬܐ ܕܥܡܐ ܐܫܘܪܝܐ. ܐܢܐ ܒܥܝܢ ܚܕ كرتون ܪܒܐ ܫܦܝܪܐ ܐܝܬ ܗܘܐ، ܗܡܫܐ ܐܗܐ كرتون ܝܐܬܝ ܠܒܠܝ، ܚܕ ܫܟܠܐ ܕܝܢܐ ܕكاريكاتير ܓܪܝܫܐ، ܒܚܙܝܐ ܝܘܬ ܚܕ ܛܝܪܐ ܝܡܐ، ܩܙܝܐ ܕܘܠܗ ܛܝܪܐ ܡܘܬܒܐ ܕܘܠܗ ܡܠܘܦܐ ܥܠ blackboard ܕܘܠܗ ܟܠܝܐ ܐܗܐ ܛܝܪܐ ܓܘܪܐ، ܡܠܘܦܐ ܩܐ ܝܠܘܕ̈ܐ، ܓܪܝܫܐ ܝܠܗ ܫܟܠܐ ܕܩܛܘ ܘܕܫܡܢ̈ܐ ܕܛܝܪܐ، ܒܐܡܪܐ ܐܢܐ ܕܫܡܢܘܟܘܢ ܝܢܐ. ܐܢܐ ܒܩܛܠܝ ܠܘܟܘܢ ܩܕ ܝܠ̈ܐ ܙܥܘܪ̈ܐ ܝܕܥܝ ܡܢܝ ܝܠܗ ܕܫܡܢ̈ܐ ܐܢܐ ܛܝܪܐ. ܘܒܙܐ ܡܢ ܕܗܝ ܦܬܐ ܐܚܪܬܐ ܕܘܠܗ ܚܕ ܩܛܘ ܡܠܘܦܐ ܩܐ ܙܝܘ، ܩܕ ܐܢܐ ܫܟܠܐ ܛܝܪܐ ܓܪܝܫܬܐ ܛܝܪܐ ܝܢܐ ܚܘܪܟ ܒܣܡܬܐ، ܝܢܐ ܚܕ ܐܟܠܬܐ ܒܣܡܬܐ. ܝܥܢܝ ܨܝܕܝܬܘܢ ܠܗܘܢ. ܡܢ ܝܠ̈ܐ ܙܥܘܪ̈ܐ ܩܛܘ ܝܬܝ ܝܠܦܝ ܨܝܕܐ ܕܡܘ؟ ܨܝܕܐ ܕܛܝܪܐ. ܩܕ ܐܟܠܝ. ܐܝܓܗ ܐܢܐ ܒܥܝܢ ܕܝܘܡ ܝܘܡܬܐ ܒܬܠܦܘܢܐ ܗܘܝܢ ܫܘܠܐ ܒܕܐܝܐ ܨܒܘܬܐ ܩܕܝܫܬܐ ܕܐܫܘܪ̈ܝܐ ܓܘ ܥܝܪܩ، ܨܒܘܬܐ ܕܐܬܘܪ، ܣܒܒ ܐܚܢܢ ܒܚܝܐ ܝܘܚ ܩܐ ܕܐܗܐ ܡܢܕܝ ܩܐ ܕܐܗܐ ܚܘܠܡܐ، ܒܥܝܢ ܩܐ ܫܘܬܐܣܢ ܩܕܡܝܬܐ، ܝܥܢܝ ܐܝܟ ܕܝܢܐ ܗܘܝ ܫܘܬܐܣܢ ܟܠܗ ܐܬܝ ܠܗ ܥܡܝ ܐܕܝܐ، ܐܢܝ ܕܝܢܐ ܪܒܐ ܙܪܢܓܐ، ܗܘܢܢ̈ܐ، ܪܒܐ ܙܐ ܡܪܐ ܩܪܩܦܬܐ، ܘܥܕܬܬܢ ܘܦܛܪܝܪܟܢ ܘܥܠܢܢ ܝܗܒܬ ܠܗ ܩܬܝ ܐܗܐ DVD، ܡܝܛܪܦܘܠܝܛܢ ܘܟܪܕܝܢܠܢ. ܐܢܐ ܚܫܒܝ ܕܘܟܬܝ ܗܘܐ ܡܘܕܝ ܝܕܥ ܠܗ، ܐܢܐ ܙܐ ܕܘܢ ܬܠܚ. ܐܕܝܐ ܢܘܒܬ ܕܝܠܗ ܗܡܙܡܢ ܕܘܢ ܗܡܙܘܡ. ܐܢ ܐܪܥܐ ܕܝܢ ܐܚܢܢ ܟܠܗ ܨܒܘܬܢ ܝܠܗ ܐܫܘܪ، ܘܐܪܥܐ ܨܒܘܬܐ ܝܥܢܝ ܐܪܥܐ. ܐܗܐ ܥܡܐ ܚܘܡܝܐ ܝܠܗ ܝܬܝܒܬܗ ܩܕ ܕܐܪ ܠܕܐܗܐ ܐܪܥܐ، ܐܪܥܐ ܕܩܘܠܐ، ܐܪܥܐ ܕܐܫܘܪ. ܐܢ ܙܒܛܢܢ̈ܐ ܦܪ̈ܝܫܐ ܦܪ̈ܝܫܐ ܐܬܝܐ ܝܢܐ ܚܘܟܡܐ ܝܢܐ ܥܠܗ، ܐܕܝܘܡ ܝܘܡܐ ܩܕ ܐܬܐ ܠܗܘܢ ܐܡܪܝܟܝ̈ܐ ܥܒܪܗܘܢ 2003، ܘܫܬܩ ܠܘܟܘܢ، ܘܩܝܘܡܐ ܕܝܢ ܬܡܐ ܠܐ ܛܠܒ ܠܗ ܚܩܘܝܬܐ ܕܥܡܐ ܐܫܘܪܝܐ، ܒܟܠܘܟܘܢ ܫܘܬܐܣ̈ܐ ܐܚܪ̈ܢܐ ܕܓܘ ܬܒܝܠܐܝܬ ܫܬܩ ܠܘܟܘܢ ܡܢ ܓܘ ܕܥܝܪܩ ܠܒܕܪ ܥܝܪܩ ܓܠܘܬܐ، ܘܥܕܬܬܢ ܙܐ ܡܚܝ ܠܘܟܘܢ ܟܦܝ ܝܗܒ ܠܘܟܘܢ ܡܕܠܐ ܩܐ ܕܐܢܝ ܕܝܢܐ ܦܠܚܐ ܩܐ ܨܒܘܬܐ ܕܙܒܛܢܢ̈ܐ ܕܐܪܥܢ. ܠܐܟܐ ܐܢܐ ܒܥܝܢ ܬܢܢܘܟܘܢ، ܐܝܟ ܕܗܘ ܛܝܪܐ ܕܝܗܘܐ ܡܠܘܦܐ ܩܐ ܙܝܘ، ܐܬܚ ܠܕܐܢܐ ܢܘܩܙ̈ܐ. ܚܫܘܒܘܢ ܐܢܐ ܣܢܝ ܝܘܢ ܠܐ ܝܘܢ ܕܐܗܐ ܕܘܢܝܐ. ܚܕ ܒܚܕ ܙܪܩ ܠܝ ܠܐܟܐ ܩܐ 5 ܣܥܬ̈ܐ ܩܕ ܚܕ نصيحة ܝܗܒܢ ܘܐܙܠܢ. ܡܩܪܒܢ ܩܬܘܟܘܢ ܘܐܙܠܢ. ܐܪܥܐ ܝܠܗ ܐܫܘܪ، ܕܘܙ ܝܠܗ، ܬܫܥܝܬܐ ܝܠܗ ܐܫܘܪ، ܠܝܬ ܚܕ ܡܢܕܝ ܐܚܪܢܐ، ܐܠܦ̈ܐ ܫܢ̈ܐ ܗܘܝܬܐ ܝܠܗ. ܐܗܐ ܠܫܢܐ ܥܪܒܝܐ ܘܠܫܢܐ ܕܕܘܢܝܐ ܘܓܘ curriculum ܟܠ ܕܘܢܝܐ ܕhistory، ancient history ܟܡܩܪܝ ܠܗ. language ܝܠܗ Assyrian. ܠܐܟܐ ܐܪܥܐ ܕܐܫܘܪ ܗܠܐ ܝܠܗ ܓܘ north، ܐܝܢܐ ܝܠܗ occupied. ܒܬܪ 2003، ܐܡܝܪܗܘܢ ܒܬ ܥܒܕܝ ܦܕܪܠܝܐ، ܦܠܘ. ܘܦܕܪܠܝܘܬܐ ܥܒܝܕܐ ܠܗܘܢ، ܩܘܪܕܝܐ ܫܩܝܠ ܠܗ، ܒܣ ܒܛܠܒܐ ܡܐܝܟܐ؟ ܡܢ ܒܓܕܕ. ܣܒܒ ܒܓܕܕ 1921، ܐܢ ܬܪܝ ܓܝܫܢ̈ܐ ܕ-Sykes-Picot Project ܓܢܝܗܝ ܬܘܡܡ ܠܗܘܢ، ܘܡܘܩܡ ܠܗܘܢ ܐܢܓܠܣܢܝ̈ܐ ܘܦܪܢܣܝ̈ܐ ܐܢ colonial power ܚܕ ܐܬܪܐ ܒܫܡܐ ܕܥܝܪܩ، ܚܕ ܐܬܪܐ ܕܘܓܠܐ، artificial. ܐܝܢܐ ܗܩܘܝܬܢ ܡܪܝܓܐ ܝܗܘܐ. ܐܕܝܐ ܨܒܘܬܐ ܕܝܢ ܢܦܠܬܐ ܝܠܗ ܠܬܚܬ، ܘܕܩܘܪܕܝܐ ܙܐ ܠܝܬ ܗܘܐ. ܩܘܪܕܝܐ ܚܪܬܐ ܒܥܕܢܐ ܕܨܕܡ ܘܒܟܪ ܘܩܡ ܕܐܢܝ ܫܩܝܠܐ ܝܗܘܐ ܚܕܟܡܐ حكم ذاتي، ܩܘܠܐ، ܐܝܢܐ ܟܠ ܝܘܡ ܥܪܒܝܐ ܡܚܝ ܗܘܐ ܠܗܘܢ. ܐܕܝܐ ܩܢܝ ܠܗܘܢ ܐܩܠܝܡܐ ܓܘ ܐܪܒܝܠ، ܣܠܝܡܢܝܐ ܘܐܝܟܐ ܘܕܗܘܟ. ܐܪܒܝܠ ܘܕܗܘܟ، ܐܢܐ 100 ܓܘ 100، ܩܕ ܕܗܘܟ ܝܠܗ ܢܘܗܕܪܐ، ܩܘܪܕܝܐ ܥܒܝܕܐ ܝܢܐ Kurdified، ܥܒܝܕܐ ܝܢܐ ܡܩܘܪܕܢܘ ܝܢܐ، ܥܒܝܕܐ ܝܢܐ ܕܗܘܟ ܫܡܐ ܩܘܪܕܝܐ، ܐܝܟ ܕܒܥܝ ܐܪܒܝܠ ܥܒܕܝ ܠܗ ܗܘܠܝܪ، ܐܝܢܐ ܠܐ ܝܢܐ، ܠܐ ܡܨܝ ܥܒܝܕܐ. ܠܐܟܐ ܝܠܗ ܩܕ ܐܢܝ ܓܘ ܢܬܝܐ ܙܒܛܢ. ܘܥܪܒܝܐ ܩܡ ܥܕܢܐ ܝܗܘܐ ܙܒܛܢ. ܐܕܝܐ ܩܘܪܕܝܐ ܛܠܒ ܠܗ ܡܢ ܒܓܕܕ ܘܫܩܠ ܠܗ. ܣܒܒ ܟܠܝ ܠܗ ܥܠܘܗ، ܣܒܒ ܓܪܓ ܟܠܝ ܗܘܐ، ܐܢ ܗܡܙܘܡܐ ܝܠܗ ܒܨܒܘܬܐ ܩܘܪܕܝܬܐ، ܫܢ̈ܐ ܫܢ̈ܐ ܓܘ ܡܗܒܕ ܠܐ ܡܘܢܬܝ ܠܗ، ܐܝܪܢ ܐܡܝܪܗ ܩܬܘ ܦܠܚܝܬܘܢ ܓܘ ܕܐܢܝ ܐܪ̈ܥܬܐ ܕܐܫܘܪ، ܒܠܐ ܦܬܠܝܬܘܢ ܡܢ ܡܗܒܕ ܐܝܪܢ، ܝܥܢܝ ܡܢ ܡܥܪܒܐ ܓܪܒܝܐ ܕܐܝܪܢ، ܡܢ ܣܢܢܕܓ، ܡܪܝܘܢ، ܟܪܡܢܫܐܗ، ܘܗܠ ܐܘܪܡܝ، ܘܗܠ ܐܢܐ ܟܠܗ ܕܐܢܝ ܝܗܘܐ ܕܩܘܪܕܝܐ ܐܝܬ ܗܘܐ ܠܗܘܢ ܬܡܐ ܡܠܟܘܬܐ ܕܡܗܒܕ ܫܢܬܐ 1946 ܡܘܩܡ ܠܗܘܢ جمهورية Kurdish Republic of Mahabad، ܝܥܢܝ جمهورية ܩܘܪܕܝܬܐ ܕܡܗܒܕ. ܐܢܐ ܒܪܙܢܝܐ ܬܡܐ ܝܗܘܐ، ܚܕ ܡܢ prime minister ܝܗܘܐ ܚܕ ܡܢ ܕܐܢܝ ܦܡܝܠ ܒܪܙܢܝܐ، ܚܪܬܐ ܛܪܝܕܐ ܠܗܘܢ ܓܪܒܝܐ ܕܥܝܪܩ، ܣܡܐ ܙܘܕܐ، ܘܦܠܚ ܠܗܘܢ ܬܡܐ ܘܡܨܝܬ ܠܗܘܢ ܐܝܪܢ، ܩܡ ܗܝܪܐ ܠܗܘܢ ܐܝܪܢ ܘܨܗܝܘܢܝܐ ܘܐܚܪ̈ܢܐ، ܩܕ ܦܠܚܝ ܗܘܘ ܕܪܩܘܒܠ ܕܥܪܒܝܘܬܐ، ܩܐ ܦܝܕܐ ܕܝܣܪܝܠ ܝܗܘܐ ܡܢܕܝ. ܐܠܐ ܩܘܪܕܝܐ ܫܩܠ ܠܗܘܢ، ܐܦܢ ܚܕ ܥܡܐ ܝܢܐ، ܕܘܢܐ ܐܡܪܐ ܒܒܐ ܠܐ ܝܘܚ ܦܪ̈ܣܝܐ، ܠܐ ܒܥܝܚ ܗܘܚ ܦܪ̈ܣܝܐ، ܒܥܝܚ ܦܪܫܚ ܡܢ ܦܪ̈ܣܝܐ، ܐܦܢ ܝܡܝܗܝ ܦܪܣܝܬܐ ܝܠܗ. ܒܐ ܐܝܪܢ ܕܘܙ ܝܗܘܐ ܩܕ ܒܩܪܝܐ ܗܘܐ ܦܪ̈ܣܝܐ ܩܐ ܩܘܪܕܝܐ ܣܒܒ ܠܫܢܐ ܚܕ ܝܠܗ. ܐܝܢܐ ܩܘܪܕܝܐ ܠܐ ܒܥܝܐ، ܐܡܝܪܗ ܪܒܐ ܨܦܝܝ ܚܘܫܘܢ ܩܐ ܓܢܘܟܘܢ ܚܕ ܕܘܟܐ ܐܚܪܬܐ ܒܪܝܡܘܢ ܐܬܪܐ ܠܐ ܓܘ ܐܝܪܢ. ܒܪܝ ܠܗܘܢ ܓܘ ܐܪܥܐ ܕܐܫܘܪ، ܪܒܐ ܨܦܝܝ ܫܩܘܠܘܢ ܚܕ ܐܩܠܝܡܐ، ܗܐ؟ ܐܝܢܐ ܩܡܘ ܐܫܘܪܝܐ ܠܐ ܫܩܠܝ ܐܩܠܝܡܐ؟ ܬܪܝ، ܐܢܬ ܝܗܘܐ ܙܒܛܢܢܐ ܕܐܪܥܐ. ܐܕܝܐ ܐܫܘܪܝܐ ܐܬܝܠܗ ܡܗܘܡܢܐ، ܘܟܠܗ ܗܝܒܝܗ ܝܠܗ ܩܕ ܗܘܝ ܠܗ ܐܬܪܐ. ܓܘ ܕܐܗܐ ܕܘܢܝܐ ܡܘܪܕܢܬܐ ܕܐܕܝܘܡ ܕܐܗܐ media ܕܐܢ ܐܬܪ̈ܘܬܐ ܕܝܠܗ ܗܡܙܘܡܐ ܒܘܬ democracy ܘܒܘܬ ܚܐܪܘܬܐ ܘܒܘܬ independence ܕܐܬܪ̈ܘܬܐ ܘܡܠܬ̈ܐ ܛܠܝܡ̈ܐ، ܐܚܬܘܟܘܢ ܫܘܬܐܣ̈ܐ ܘܥܕܬܬܢ، ܚܫ ܠܘܟܘܢ ܩܐ ܙܒܛܢܢܐ ܐܡܝܪܘܟܘܢ ܫܩܘܠ ܠܗ، ܐܢܬ ܩܘܪܕܝܐ، ܐܢܬ ܫܩܘܠ ܠܗ. ܘܡܘܕܝ ܗܘܢܪܘܬܐ ܐܝܬܢ ܓܘ ܕܐܗܐ ܡܢܕܝ، ܝܥܢܝ ܡܘܕܝ ܝܘܠܦܢܐ ܒܥܝܐ ܗܘܐ ܠܐܗܐ ܡܢܕܝ؟ ܩܕ ܝܫ ܡܢܘܟܘܢ ܐܡܪܬܘܢ ܫܩܘܠ ܗܠܐ ܒܘܫ ܙܘܕܐ، ܗܠܐ ܫܩܘܠ ܠܗ ܒܘܫ ܙܘܕܐ. ܡܘܕܝ referendum ܫܩܘܠ ܠܗ. Article 40 ܘܐܚܪ̈ܢܐ ܕܝܢܐ ܓܘ constitution ܕܥܝܪܩ ܡܛܝ ܩܘܪܕܝܐ ܒܕ ܝܢܐ force. ܐܕܝܐ ܚܫܘܡܘܢ ܫܩܠܝ ܠܗ ܐܘܦ ܢܝܢܘܐ ܫܘܠܐ ܚܪܬܐ ܩܬܘܟ ܡܘ ܦܝܫܠܗ؟ ܬܪܝ ܙܐ، ܐܚܬܘܟܘܢ ܩܡ ܝܗܒܝ ܠܘܟܘܢ ܟܘܪܣܝܐ، ܩܡ ܥܒܕܝ ܠܘܟܘܢ ܘܙܝܪ̈ܐ، ܩܡ ܝܗܒܝ ܠܘܟܘܢ ܟܘܪܣܝܐ، ܫܩܠ ܠܘܟܘܢ ܓܘ quota، ܓܘ ܦܪܠܡܢ ܟܘܪܕܣܬܢ، ܫܚܬܢܣܬܢ، ܓܘ ܦܪܠܡܢ ܒܓܕܕ، federal government ܥܝܪܩ، ܓܘ ܒܓܕܕ، ܘܙܝܪ̈ܐ، ܟܡܐ ܘܙܝܪ̈ܐ ܩܡ ܗܘܝ ܠܘܟܘܢ ܙܐ ܬܡܐ، ܠܐ ܝܬܘܢ ܦܠܚܐ ܩܐ ܨܒܘܬܐ ܩܕܝܫܬܐ ܐܫܘܪܝܬܐ. ܡܢ ܣܒܒ ܐܚܬܘܟܘܢ ܩܘܒܠܐ ܝܬܘܢ ܕܫܘܠܛܢܐ ܕܟܘܪܕܣܬܢ ܗܘܐ ܦܕܪܠܝܐ ܗܕܟܐ ܗܘܝܐ، ܘܫܘܠܛܢܐ ܕܥܪܒܝܐ ܓܘ ܒܓܕܕ. ܗܕܟܐ ܝܠܗ؟ ܝܠܗ ܕܘܙ ܝܠܗ. ܒܣ ܩܘܒܠܐ ܝܬܘܢ ܐܚܬܘܟܘܢ ܦܠܚܐ ܝܬܘܢ ܩܐ ܕܐܢܝ ܩܘܠܒ̈ܐ. ܝܥܢܝ ܡܘܕܝ ܗܘܢܪܘܬܐ، ܝܥܢܝ ܡܘܕܝ art، ܡܘܕܝ ܐܡܢܘܬܐ ܐܝܬ ܗܘܐ ܓܘ ܬܚܡܢܬܘܟܘܢ، ܓܘ ܦܘܠܝܛܝܩܘܟܘܢ، ܓܘ ܚܝܠܘܟܘܢ، ܓܘ ܡܨܝܬܘܟܘܢ، ܩܕ ܐܗܐ ܝܠܗ ܚܕ ܫܘܠܐ ܓܢܒܪܐ ܐܚܬܘܟܘܢ ܩܠܝ ܠܗ، ܥܒܝܕܐ ܗܝܟ ܡܢܕܝ. ܐܚܬܘܟܘܢ ܙܘܒܢܢ ܝܬܘܢ. ܩܐ ܛܘܦܣܐ ܐܢܬ ܡܪܐ ܕܐܪܥܐ، ܐܢܬ ܕܐܟܝ ܕܩܒܘܠܐ ܓܘ curriculum، ܓܘ ܡܕܪܣܐ ܕܐܫܘܪ̈ܝܐ، ܒܠܫܢܐ ܐܫܘܪܝܐ، ܬܪܓܡܝ ܠܗ ܘܚܩܪܝ ܣܝܡܟܘ، ܘܠܝܛܝ ܠܡܪܝ ܒܢܝܡܝܢ، ܟܠܣ 6. ܐܢܐ ܟܬܒ̈ܐ ܒܐܝܕܢ ܝܢܐ. ܕܐܟܝ ܩܕܝܫܘܬ ܦܛܪܝܪܟܐ ܒܬ ܟܢ ܐܩܠܐ ܡܬܘ ܓܘ ܕܗܝ ܟܘܪܕܣܬܢ؟ ܩܡܘ؟ ܡܓܪ ܟܠܐ، ܟܠܐ ܐܣܠܢ ܝܬܚ ܘܨܠܐ ܒܝܗ. ܬܢܝ ܐܚܬܘܟܘܢ ܩܘܪܕܝܐ، ܚܕ ܩܛܘܠܘܟܘܢ ܥܒܕܘܬܘܢ ܓܢܒܪܐ، ܚܕ ܕܐܢܐ ܫܬܝܢ̈ܐ ܕܡܐ ܥܒܕܘܬܘܢ ܓܢܒܪܐ. ܒܣ ܐܚܬܘܟܘܢ ܒܟܠ مجرم ܩܘܪܕܝܐ ܒܬ ܥܒܕܝܬܘܢ ܠܗ ܓܢܒܪܐ. ܐܢ ܐܚܬܘܟܘܢ ܩܘܪܕܝܐ، ܐܢ ܝܬܘܢ ܐܢܫ̈ܐ شريف، ܠܐ ܡܘܕܘܝܬܘܢ ܒܕܐܢܐ مجرمين ܕܐܝܬܠܘܟܘܢ، ܒܕܐܢܐ criminals. ܐܚܬܘܟܘܢ ܠܐ ܝܬܘܢ، ܐܚܬܘܟܘܢ ܙܐ ܐܝܟ ܕܐܢܝ ܝܬܘܢ، ܠܐ ܐܝܟ ܕܐܢܝ ܝܢܐ. ܝܠܗ ܩܕܝܫܘܬ ܦܛܪܝܪܟܐ، ܩܡܘ ܓܪܓ ܙܕܥ؟ ܐܢ ܗܡܘܢܐ ܝܠܗ ܒܐܫܘܪܝܘܬܗ، ܩܡܘ ܓܪܓ ܙܕܥ؟ ܟܠܗ ܐܪܥܐ ܕܗܘ ܝܠܗ، ܟܠܗ ܢܘܝܛܐ ܕܗܘ ܝܠܗ. ܟܠܐ، ܐܕܝܐ ܗܘܐ ܥܕܢܗ ܓܘ ܝܘܪܘܦ، ܐܕܝܐ ܥܕܢܗ ܓܘ ܐܡܪܝܟܐ. ܐܕܝܐ ܥܕܢܗ ܗܘܐ ܓܘ UN. ܐܢ ܡܪܝ ܐܝܫܥܝܐ ܗܘܐ ܚܝܐ، ܐܗܐ ܫܘܠܡܬܐ ܗܕ ܗܘܐ ܠܗ. ܣܒܒ ܗܘ ܦܠܚܐ ܝܗܘܐ ܩܐ ܨܠܘܬܐ ܩܕܝܫܬܐ ܐܝܟ ܕܝܗܘܐ ܡܪܝ ܒܢܝܡܝܢ. ܘܠܐ ܬܣܠܡܝ ܗܘܘ. ܐܝܢܐ ܐܚܬܘܢ ܩܡܘ ܬܣܠܡ ܠܘܟܘܢ؟ ܬܪܝ ܙܐ، ܪܒܐ ܨܦܝܝ. ܚܫܘ، ܚܫܒܚ ܐܚܬܘܟܘܢ ܒܘܫ ܕܘܙ ܝܬܘܢ ܡܢܢ. ܗܐ؟ ܘܚܫܒܚ ܟܠܗ ܝܘܪܘܦ ܙܐ ܫܬܐ ܠܗ ܘܝܣܟܝ ܘܪܘܝ ܠܗ ܘܩܘܒܠ ܠܗ ܫܪܬܐ ܕܝܘܟܘܢ ܩܕ ܐܚܢܢ ܠܐ ܝܘܚ ܐܫܘܪ̈ܝܐ، ܝܘܚ ܡܫܝܚܝ̈ܐ ܥܝܪ̈ܩܝܐ، ܝܢ ܝܘܚ ܬܠܬܐ ܫܡܢ̈ܐ، ܝܘܚ 17 ܫܡܢ̈ܐ. ܐܨܠܢ ܚܕ ܫܡܐ ܕܦܩܢܝܐ. ܐܘܡܬܐ ܦܩܢܝܬܐ. ܝܐ ܐܘܡܬܐ ܗܝܟ ܡܢܕܝܢܝܬܐ. ܗܝܟ. ܠܝܬ ܠܗ ܙܝܢܐ. ܐܕܝܐ ܕܐܟܝ ܒܩܢܝܬܘܢ ܠܗܘܢ ܩܐ ܐܫܘܪ̈ܝܐ ܐܚܘܢܘ̈ܬܝ ܕܝ، ܩܒܬ ܐܚܘܢܐ ܕܓܢܘܟ. ܩܒܬ ܒܚܝܐ ܝܠܗ ܓܘ ܟܠܝܦܘܪܢܝܐ، ܒܚܝܐ ܝܠܗ ܓܘ ܠܢܕܢ. ܐܚܘܢܝ، ܕܫܩܘܠ ܟܠܦܬܘܟ ܕܘܪ ܠܐܪܒܝܠ، ܝܐ ܕܘܪ ܚܝ ܓܘ ܒܓܕܕ، ܝܐ ܕܘܪ ܚܝ ܓܘ ܟܘܦܐ، ܝܐ ܚܘܫ ܓܘ ܢܓܦ ܘܓܘ ܟܪܒܠܐ. ܕܐܪ ܐܚܘܢܘܟ، ܫܒܩ ܠܗ ܓܠܘܬܐ؟ ܠܐ، ܩܡܘ؟ ܣܒܒ ܒܝܕܥܝܐ ܝܠܗ ܠܐ ܝܠܗ ܐܬܘܪ. ܒܝܕܥܝܐ ܝܠܗ ܐܢ ܗܘܝ ܗܘܐ ܠܢ ܐܩܠܝܡܐ ܐܬܘܪܝܐ ܘܥܣܟܪ ܐܬܘܪܝܬܐ ܘܠܐ ܚܘܬ ܢܛܘܪܘܬܐ ܕܠܐ ܥܪܒܝܐ ܠܐ ܕܗܘ ܐܚܪܢܐ، ܝܥܢܝ ܚܕ ܐܩܠܝܡܐ ܒܫܘܝܘܬܐ، ܠܐܩܠܐ ܕܓܢܢ، ܐܦܢ ܕܒܪܢܘܬܐ ܐܫܘܪܝܬܐ ܗܘܝܐ ܗܘܐ criminal، ܗܘܝܐ ܗܘܐ ܚܕ ܕܒܪܢܘܬܐ ܕܝܟܬܬܘܪܝܬܐ، ܩܒܠ ܗܘܐ ܠܗ ܐܬܘܪܝܐ، ܒܨܠܝ ܗܘܐ، ܦܠܚ ܗܘܐ. ܐܝܢܐ ܠܐ ܝܠܗ ܒܨܠܝܐ، ܠܐ ܡܨܠܝ ܠܗ ܟܠܦܬܗ ܘܒܟܬܗ ܘܝܠ̈ܐ ܙܥܘܪ̈ܐ ܬܣܠܡ ܠܗ ܩܘܪܕܝܐ. ܗܠܐ ܒܗܦܟܐ ܕܐܗܐ، ܠܐ ܝܬܘܢ ܒܚܙܝܐ ܟܡܐ ܦܠܛܐ ܝܢܐ؟ ܗܠ ܐܕܝܘܡ ܝܘܡܐ. ܫܒܬܐ ܕܥܒܪܐ ܚܙܐ ܠܢ ܫܒܥܐ ܟܠܦܬ̈ܐ ܐܚܪ̈ܢܐ ܦܠܝܛܐ. ܥܪܝܩܐ. ܠܐ ܝܠܗ ܗܕܟܐ؟ ܕܐܟܝ؟ ܐܚܬܘܟܘܢ، ܐܢܐ ܐܡܦܘܪ̈ܐ ܩܬܘܟܘܢ ܡܛܝܐ ܝܢܐ ܩܡ ܥܪܝܩܘܟܘܢ ܐܠܝܣ ܝܠܕܐ. ܐܠܝܣ ܝܠܕܐ ܡܢܝ ܝܠܗ؟ ܐܝܢܐ ܝܐ ܩܕܝܫܘܬ ܦܛܪܝܪܟ، ܘܝܐ ܡܘܬܒ̈ܐ ܐܫܘܪ̈ܝܐ ܕܝܬܘܢ ܓܢܘܟܘܢ ܕܪܝ ܠܗ ܓܘ ܕܐܗܐ ܥܠܡܐ ܘܥܠܕܘܝܐ ܓܘ ܪܫܐ ܐܪܡܝܥܕܐ ܘܠܡܕܡ ܡܘܕܝ، ܩܐ ܡܘܕܝ؟ ܩܕ ܩܒܠܝܬܘܢ ܠܗ ܐܗܐ project ܩܐ ܛܘܦܣܐ ܩܘܪܕܝܐ ܫܩܠܝ ܠܗ ܐܪܥܬܘܟܘܢ، ܝܗܒܝ ܠܘܟܘܢ ܦܪܬܘܩܐ، ܝܗܒܝ ܠܘܟܘܢ ܚܕ حكم ذاتي، ܚܕ ܕܘܟܐ، ܩܐ ܕܒܪܢܬܐ ܩܘܪܕܝܬܐ، ܘܣܡܟܘ ܙܡܪܝ ܠܗ، ܝܠܗ ܣܘܪܢ ܝܠܗ ܕܒܪܢܐ ܓܘܪܐ ܘܝܠܗ ܚܕ ܓܢܒܪܐ ܩܘܪܕܝܐ. ܐܕܝܐ ܩܐ ܩܘܪܕܝܐ ܓܘ ܡܕܪܣܐ ܩܘܪܕܝܐ ܡܩܕܝ ܠܗ ܓܢܒܪܐ. ܐܚܢܢ ܡܪܝ ܒܢܝܡܝܢ ܒܚܩܪܚ ܠܗ ܓܘ ܡܕܪܫܝܬܢ ܐܫܘܪܝܐ. ܡܪܝ ܒܢܝܡܝܢ ܣܗܕܐ ܝܠܗ، ܡܪܝ ܒܢܝܡܝܢ ܝܗܘܐ ܓܘܪܐ ܕAssyrian Liberation Movement ܦܠܫܐ ܩܕܡܝܐ. ܘܕܘܢܝܐ ܝܕܥܐ ܠܗ. ܩܐ ܐܓܐ ܦܛܪܘܣ ܕܘܢܝܐ ܝܕܥܐ. ܩܐ ܡܪܝ ܐܝܫܥܝ ܕܘܢܝܐ ܝܕܥܐ. ܩܐ ܦܛܪܝܪܟܐ ܕܐܕܝܘܡ ܝܘܡܐ ܕܘܢܝܐ ܝܕܥܐ. ܐܝܢܐ ܡܒܝܘܢܐ ܩܕܝܫܘܬ ܦܛܪܝܪܟܐ، ܐܢܐ ܡܨܢ ܬܢܢ ܒܟܠ ܚܕ ܓܠܝܚܘܬܐ، ܘܦܪܝܣ ܡܡܛܝܬܘܢ ܠܗ ܓܢܘܟܘܢ ܐܢ ܡܨܝܬܘܢ ܢܬܝܬܘܢ، ܦܪܝܫܐ ܕܥܘܠܕܝܐ ܟܣܝ. ܠܐ ܝܠܗ ܗܘܝܐ advisor ܨܦܝܝ ܘܠܐ ܚܘܡܐ ܘܗܕܟܐ ܡܨܝܢܐ. ܦܝܫ ܠܘܟ ܥܘܠܕܝܐ. ܐܢܬ ܒܝܕܥܝܐ ܝܬ ܗܘܐ ܒܓܕܕ ܝܠܗ ܦܠܫܘܟ ܘܩܪܒܘܟ ܓܘ ܒܓܕܕ ܘܬܪܝ ܙܐ. ܩܕ ܬܢܘܝܢܐ ܩܬܘܟ ܬܣܠܡܬ ܠܗ ܟܠܗ ܚܝܠܐ ܠܕܐܢܝ ܕܝܢܐ ܦܠܚܐ ܩܐ ܐܬܘܪ ܕܒܛܢܬܐ. ܐܠܐ ܝܠܗ ܕܘܙ. ܘܕܝܘܟ ܝܠܗ advice، ܠܐ ܝܠܗ ܕܘܙ advisor. ܐܢܝ ܕܝܢܐ ܦܠܚܐ ܩܐ ܐܬܘܪ ܕܒܛܢܬܐ ܗܝܪܝ ܩܐ حركة التحررية ܕܝܠܗ ܓܘ ܓܠܘܬܐ، ܐܗܐ ܕܘܙ ܝܠܗ ܟܣܝ. ܝܥܢܝ ܐܢܝ ܓܪܓ ܫܩܠܝ ܦܘܩܕܢܐ من الحركة التحررية ܕܝܠܗ ܓܘ ܓܠܘܬܐ. ܩܐ ܝܘܢܕܡ ܟܢܐ ܓܪܓ ܐܬܐ ܦܘܩܕܢܐ ܡܢ ܡܕܪܐ، ܝܘܢܕܡ ܟܢܐ. ܐܢܬ ܥܒܘܪ ܓܘ ܦܪܠܡܢ ܕܐܡܪ ܐܢܐ ܒܥܝܢ ܚܕ ܐܬܘܪ ܚܐܪܬܐ. ܐܢܐ ܒܥܝܢ ܚܕ ܐܩܠܝܡܐ ܐܬܘܪܝܐ. ܐܗܐ ܗܘܐ ܡܡܠܠܘܟ ܘܠܐ ܚܕ ܡܡܠܠܐ ܐܚܪܢܐ. ܘܩܐ ܐܓܐ ܓܢ ܗܕܟܐ. ܩܘܪܕܝܐ ܕܝܠܗ ܬܡܐ ܬܢܝ ܐܢܐ ܒܥܝܢ ܚܕ ܐܩܠܝܡܐ ܐܬܘܪܝܐ ܓܘ ܕܐܗܐ ܦܠܝܬܐ ܕܥܝܪܩ ܘܐܢܐ ܝܘܢ ܡܪܐ ܕܐܪܥܐ. ܗܕܟܐ ܩܝܪܐ ܕܒܥܝܚ. ܗܕܟܐ ܝܠܗ الحركة التحررية ܡܢ ܒܕܪ ܐܢܝ ܕܬܢܝܐ ܠܗ ܩܬܗ، ܐܢܝ ܗܕܟܐ ܒܬ ܥܒܕ. ܩܐ ܘܙܝܪ̈ܢ ܙܐ ܕܝܢܐ ܬܡܐ، ܘܙܝܪܐ ܕܐܘܟܣܝܓܝܢ ܝܠܗ، ܘܙܝܪܐ ܕܡܝܐ ܘܘܙܝܪܐ ܕ، مثلا ܒܢܝܬܐ ܕܟܡܐ ܛܝܪ̈ܐ ܦܪܚܐ ܝܠܗ ܓܘ ܚܕ ܝܘܡܐ ܓܘ ܗܘܐ. ܡܘܕܝ وزارة ܒܝܗܒܚ ܠܗ؟ ܝܗܒܝ ܠܘܟܘܢ وزارة الأمن، وزارة الدفاع، وزارة الخارجية، وزارة الداخلية. ܐܢܐ ܠܐ ܝܗܒܝ ܠܗ ܩܬܘܟܘܢ ܝܕ مالية ܓܘ ܒܓܕܕ. ܒܝܗܒܝ ܠܘܟܘܢ ܗܕܟܐ وزير، ܒܗܪܝ ܠܘܟܘܢ ܚܕ وزير ܚܕܬܐ، ܩܐ ܛܘܦܣܐ، وزارة ܕ، مثلا ܐܩܠܐ ܚܫܬܐ. ܩܡ ܒܓܪܬܐ ܕܓܢܗ. ܒܗܪܝ ܠܘܟܘܢ وزارة ܚܕܬܐ، وزارة مثلا ܩܐ ܛܘܦܣܐ ܡܛܪܬܐ ܕܣܘܣܘܬ̈ܐ. ܡܬܝ ܠܗ ܚܕ ܐܬܘܪܝܐ وزير. ܝܥܢܝ، ܗܝܟ ܡܢܕܝ ܝܠܗ ܚܕ، ܐܚܟܝ ܚܕ ܠܗܩܐ ܘܓܚܟܐ ܒܕܩܢܬܢܐ. ܘܐܝܓܗ ܕܐܢܝ وزير ܓܡܥܝ ܓܘ ܓܡܥܝܬ̈ܐ ܐܢܢܩܝܐ ܘܠܐ ܗܘܐ. وزير ܕܐܘܟܣܝܓܝܢ ܡܘ ܗܘܐ ܓܘ Council of Ministers ܕܥܝܪܩ مثلا ܒܓܡܥܝܐ ܝܠܗ. Ministers ܐܢܢܩܝܐ ܒܓܡܥܝ. ܩܕ ܚܝܘܬܐ ܘܣܟܪܐ ܕܐܬܪܐ ܒܐܝܕܗ ܝܠܗ. ܡܫܠܡܢ̈ܐ ܘܫܝܘܬܐ. ܘܐܢܬ ܡܪܐ ܕܐܬܪܐ ܒܬ ܗܘܬ ܠܒܕܪ. ܒܝܗܒܝ ܠܘܟ ܚܕ coffee، ܒܝܗܒܝ ܠܘܟ ܚܕ ܕܢܐ، ܟܝܟܐ، تيراميسو، ܒܬ ܬܡܐ ܝܐ ܐܚܙܝ ܡܘ ܒܬ ܗܘܐ، ܒܠܟܐ ܐܘ Black Forest ܝܠܗ ܝܗܒܝ ܠܘܟ ܬܡܐ ܐܟܠܬ، ܘܒܠܟܐ ܝܗܒܝ ܠܘܟ ܚܕ ܡܢ ܕܗܘ ܕܢܕܘܪܡܐ ܕܥܝܪܩܝܐ ܩܕ ܒܬܪ ܚܕܟܡܐ، ܟܝܣܘܟ ܦܠܚܐ. ܗܕܟܐ ܒܥܒܕܝ ܒܪܝܫܘܟ. ܥܕܬܐ، ܫܘܬܐܣܢ ܐܬܘܪܝܐ ܐܕܝܐ، ܐܘܪܚܘܟܘܢ ܡܨܝܬܘܢ ܫܚܠܦܝܬܘܢ ܠܗ ܓܘ 48 ܣܥܬ. ܣܒܒ ܒܝܕܥܝܐ ܝܬܘܢ ܐܬܘܪ̈ܝܐ ܠܐ ܕܥܪܝ. ܐܚܢܢ ܥܒܝܕܚ ܨܚܨܝܬܐ ܠܕܐܗܐ ܡܢܕܝ ܡܢ ܝܘܡ ܕܝ. ܫܘܬܐܣܢ ܐܬܘܪ̈ܝܐ ܫܡܥܡܘܢ. ܐܚܬܘܢ ܕܝܬܘܢ ܗܡܘܢܐ ܒܫܡܐ ܐܫܘܪܝܐ، ܐܢ ܕܠܐ ܝܢܐ ܗܡܘܢܐ ܐܢܝ ܐܚܪܢܐ، ܐܝ ܚܪܬܐ ܒܥܒܕܚ ܠܗܘܢ convince ܩܕ ܐܬܘܪ̈ܝܐ ܝܢܐ. ܐܝܢܐ ܠܐ ܕܥܪܝ. ܝܢܐ ܒܥܝܪܩ. ܘܓܪܓ ܐܚܢܢ ܟܠܝ ܦܘܠܚܢܢ ܐܗܐ ܗܘܝ ܗܘܐ، ܩܕ ܐܗܐ liberation movement ܝܠܗ ܓܘ ܓܠܘܬܐ ܐܕܝܘܡ، ܦܠܚܚ ܡܢ ܕܘܢܝܐ ܘܩܢܚ ܠܗ، ܘܚܒܪܢ ܗܘܐ ܚܕ، ܡܢ ܦܛܪܝܪܟܢ ܡܢ ܓܘܪܐ ܕܫܘܬܐܣܢ ܟܠܗ ܚܒܪܢ ܗܘܐ ܚܕ، ܘܦܘܩܕܢܢ ܐܗܐ ܒܬ ܗܘܝ ܗܘܐ ܩܐ ܡܢܝ؟ ܩܐ ܒܓܕܕ. ܩܐ ܝܘܢܕܡ ܟܢܐ، ܩܕ ܝܠܗ ܩܝܘܡܐ ܒܝܕܥܝܐ ܓܢܗ، ܩܐ ܕܐܢܝ ܩܝܘܡ̈ܐ ܐܚܪ̈ܢܐ ܕܝܢܐ ܓܘ ܦܪܠܡܢ ܕܒܓܕܕ ܘܓܘ ܦܪܠܡܢ ܕܩܘܪܕܝܐ، ܩܕ ܐܚܢܢ ܒܥܝܚ ܐܫܘܪ ܚܪܬܐ ܘܒܥܝܚ ܚܕ ܐܩܠܝܡܐ ܐܫܘܪܝܐ ܓܘ ܐܪܥܐ ܕܐܒܗܬܢ. ܘܩܐ ܝܘܪܘܦ ܘܩܐ ܐܡܪܝܟܐ ܚܕ ܚܒܪܐ. ܐܢܝ ܓܪܓ ܫܩܠܝ ܦܘܩܕܢܐ ܡܢܢ ܠܐ ܚܠܘܕܪ، ܠܐ ܐܚܢܢ ܡܢܝܗܝ. ܩܕܝܫܘܬ ܦܛܪܝܪܟܐ، ܝܐ ܟܣܝ، ܐܗܐ ܝܠܗ ܕܘܙ. ܠܐ ܣܦܝ ܠܗ ܓܠܘܬܐ ܒܐܝܕܗ، ܣܒܒ ܓܠܘܬܐ ܦܪܩܐ ܩܐ ܡܩܡܐ ܐܬܘܪ. ܐܚܢܢ ܕܝܘܚ ܓܘ ܓܠܘܬܐ ܡܩܡܚ ܐܬܘܪ. ܠܐ ܐܢܝ ܕܝܢܐ ܬܚܘܬ ܐܝܕܐ ܕܫܡܘܩܬܐ ܕܥܪܒܝܐ ܘܐܚܪܢܐ ܘܦܠܚܐ ܒܐܓܪܐ. ܩܐ ܒܚܕܘܘܟ. ܘܐܫܘܪ ܙܒܛܢܬܐ، ܒܬ ܐܬܘܪ ܙܒܛܢܬܐ ܝܠܗ، ܦܠܚܝ ܩܐ ܥܝܪܩ ܪܒܐ ܨܦܝܝ ܟܣܝ، ܠܐ ܐܚܢܢ ܐܬܘܪ ܦܝܕܐ ܠܝܬ ܠܗ ܐܚܪܢܐ، ܠܐ ܩܝܡܐ ܐܬܘܪ. ܐܢܬ ܕܐܟܝ ܩܒܘܠ ܝܘܬ ܐܗܐ ܡܢܕܝ؟ ܠܐ ܐܬܝܢ ܟܠܗ ܐܘܦ ܓܘ ܥܕܬܬܢ ܙܡܪ̈ܝܬܐ ܡܘܙܝܕܐ ܝܬܘܢ ܒܘܬ ܐܬܘܪ، ܘܐܬܘܪ ܢܛܪܐ ܐܠܗܐ. ܪܒܐ ܨܦܝܝ، ܐܠܗܐ ܡܘܕܝ ܝܠܗ ܓܢܗܐ ܠܐܟܐ ܩܕ ܐܚܬܘܟܘܢ ܕܝܬܘܢ ܥܝܢܘܟܘܢ ܡܘܬܫܝܐ ܡܘ ܡܢ ܫܪܪܐ؟ ܗܠ ܒܩܛܠܢ ܝܢ، ܗܠ ܦܪܡܢ ܝܢ، ܗܠ ܥܘܡܪ̈ܢܐ ܡܬܠܚܐ ܝܢܐ، ܘܚܕ ܥܘܡܪܐ ܠܐ ܝܢܐ ܡܬܪܘܨܐ. ܠܝܬܠܝ ܚܕ ܥܘܡܪܐ ܡܬܪܘܨܐ ܝܢܐ ܩܐ ܐܪ̈ܡܢܝܐ، ܝܗܒܐ ܝܢܐ ܚܕܟܡܐ budget. Finance minister ܕܥܝܪܩ ܝܗܒܠܬܐ ܝܠܗ ܚܕ budget، ܚܕ ܥܘܡܪܐ ܕܐܪ̈ܡܢܝܐ ܒܢܝ ܚܕܬܐ. ܘܩܐ ܐܬܘܪ̈ܝܐ ܚܕ ܐܪ̈ܡܢܝܐ ܚܕ ܥܘܡܪܐ ܬܠܝܚܐ ܝܠܗ، ܡܘܒܢܝ ܠܗ. ܐܚܢܢ ܐܬܘܪ̈ܝܐ، ܙܘܕܐ 80 ܥܘܡܪ̈ܢܐ ܕܘܢܐ ܬܠܝܚܐ. ܘܕܝܪ̈ܐ ܓܘܪ̈ܐ، ܥܬܝܩ̈ܐ. ܥܝܪܩ ܠܐ ܝܠܗ ܝܗܒܐ budget. ܝܥܢܝ ܢܝܫܐ ܝܘܡ ܚܝܬܐ ܕܥܡܐ ܐܫܘܪܝܐ. ܐܝܬܐ ܐܚܢܢ ܡܘ ܐܝܬܠܘܟܘܢ ܐܚܬܘܟܘܢ ܕܩܢܝܬܘܢ ܡܢ ܕܐܢܝ؟ ܗܐ ܐܢ ܥܡܢ ܕܥܪ ܗܘܐ ܟܣܝ، ܘܥܒܕܝܬܘܢ ܗܘܐ ܚܘܬ ܟܢܦܐ ܕܩܘܪܕܝܐ ܘܚܕܟܡܐ ܗܝܪܬܐ ܘܫܩܠܝܬܘܢ ܗܘܐ ܚܕ ܦܬܐ ܕحكم ذاتي، ܩܒܠܝ ܗܘܐ ܠܗ ܐܬܘܪ̈ܝܐ. ܗܐ ܠܐ، ܐܗܐ ܕܠܐ ܝܢܐ ܒܕܝܪܐ، ܒܢܝ̈ ܥܡܘܟ ܠܐ ܝܠܗ ܒܕܝܪܐ، ܡܢ ܣܒܒ ܐܗܐ ܝܠܗ referendum ܓܢܗ. ܒܥܝܪܩ ܝܢܐ، ܝܥܢܝ ܝܠܗ referendum، ܝܥܢܝ ܕܪܩܘܒܠ، ܝܥܢܝ ܐܡܪܢ ܝܐ ܟܣܝ، ܐܚܢܢ ܠܐ ܡܨܚ ܕܥܪܚ ܚܘܬ ܐܝܕܐ ܕܐܢܝ ܚܝܚ. ܒܬ ܡܘ ܝܠܗ؟ ܐܢܬ ܓܪܓ ܦܪܩܬ ܠܗܘܢ. ܐܘܪܚܐ ܕܡܢܝ؟ ܐܘܪܚܐ ܕܝܢ. ܐܢܬ ܐܝܟ ܟܗܢܐ ܠܐ ܒܥܝܬ ܗܡܙܡܬ، ܐܚܢܢ ܗܡܙܡܚ. ܐܢ ܕܝܢܐ ܫܪܪܐ ܗܡܙܘܡܐ، ܠܐ ܐܢ ܕܝܢܐ ܕܓܘܠܐ. ܘܐܢܬ ܓܘ ܡܡܠܘܟ ܓܪܓ ܬܢܝܬ، ܠܐ ܣܦܚ ܠܘܟܘܢ ܟܠܗ decision ܒܐܝܕܐ ܕܐܢܝ ܕܝܢܐ ܦܠܚܐ ܩܐ ܒܓܕܕ ܝܢ ܦܠܚܐ ܩܐ ܩܘܪܕܝܐ، ܠܐ، ܐܗܐ ܡܢܕܝ ܠܐ ܗܘܐ. ܓܠܘܬܐ ܪܫܢܘܬܗ ܦܪܝܫܬܐ ܝܠܗ. ܓܠܘܬܐ ܗܡܙܡܐ ܡܢ ܕܘܢܝܐ، ܡܢ United Nations، ܡܢ Washington، ܡܢ ܐܡܪܝܟܐ ܕܝܗ، ܡܢ Hillary Clinton ܝܠܗ ܓܘ State Department، ܘܩܢܝ ܠܗܘܢ ܩܕ ܐܚܢܢ ܗܘܝ ܠܢ ܐܩܠܝܡ ܐܫܘܪܝܐ ܘconstitution ܥܝܪܩ ܫܚܠܦ. ܩܡܘ ܠܐ ܫܚܠܦ؟ ܫܚܠܦ. ܐܝܢܐ ܝܘܢܕܡ ܟܢܐ، ܫܒܘܩ ܡܢ ܡܒܫܪܢ ܡܘ ܒܥܒܕ؟ ܝܐ ܐܓܐ ܓܢ، ܫܒܘܩ ܡܢ ܡܒܫܪܢ ܕܥܒܕ ܠܢ citizen ܕܩܘܪܕܝܐ ܡܘ ܒܥܒܕ؟ ܝܐ ܟܣܝ، ܝܐ ܫܘܬܐܣܢ. ܠܐ ܐܚܬܘܟܘܢ ܟܐ ܚܩܪܝܬܘܢ ܒܝܕܩ ܐܬܘܪܝܬܐ، ܐܚܬܘܟܘܢ ܟܐ ܚܩܪܝܬܘܢ ܢܝܫܐ ܐܫܘܪܝܐ، ܐܚܬܘܟܘܢ ܐܡܪܝܬܘܢ ܚܕ ܫܡܐ ܐܫܘܪܝܐ، ܚܕ ܒܝܕܩ ܐܫܘܪܝܬܐ، ܚܕ ܢܝܫܐ ܐܫܘܪܝܐ، ܚܕ ܫܡܐ، ܚܕ ܐܘܡܬܐ. ܐܚܬܘܟܘܢ ܟܐ ܠܘܟܘܢ؟ ܨܠܝ ܠܘܟܘܢ، ܣܘܙܓܪ ܠܘܟܘܢ، ܫܡܘܟܘܢ ܠܐ ܝܪܘܟܘܢ ܬܢܝܬܘܢ ܠܗ ܬܡܐ ܫܡܐ ܐܫܘܪܝܐ. ܬܢܝܬܘܢ ܠܓܠܘܬܐ ܐܡܪܬ ܐܚܢܢ ܐܫܘܪ̈ܝܐ ܝܘܚ. ܩܡܘ ܐܢܐ ܨܠܢ ܒܓܕܕ ܒܚܫܒܬܘܢ ܐܠܝܣ ܝܠܕܐ ܨܠܝ ܠܗ ܠܒܓܕܕ؟ ܝܐ ܥܝܪܩ ܗܠܒܬ ܡܓܒܪܝ ܠܗ ܝܬܒܐ ܡܢܢ. ܒܚܫܒܬܘܢ ܐܚܢܢ ܒܗܡܙܡܚ ܡܘܕܝ؟ ܒܗܡܙܡܚ ܐܝܟ مسيحيين عراقيين؟ ܠܐ، ܒܗܡܙܡܚ ܐܝܟ ܐܫܘܪ̈ܝܐ. ܡܘ ܝܠܗ ܐܝܐ citizen ܕܥܝܪܩ؟ ܣܒܒ ܝܗܒܘܟܘܢ ܝܢ، ܐܗܐ ܝܠܗ ܡܢ ܗܩܘܬܘܟܘܢ ܕܗܘܝ ܠܘܟܘܢ citizen ܕܥܝܪܩ، ܣܒܒ ܐܢܝ ܗܟܘܡܐ ܝܢܐ ܒܚܝܠܐ ܬܡܐ. ܓܪܓ ܗܘܝ ܠܘܟ ܚܕ ID، ID ܠܐ ܝܠܗ. ܐܝܢܐ ܐܝ ID ܝܠܗ ܩܕ ܡܘܪܬ ܫܘܠܢܘܟ. ܐܝ ID ܐܢܬ ܓܪܓ reject ܥܒܕܬ ܠܗ all the time. ܩܡܘ؟ ܣܒܒ ܐܢܬ ܐܫܘܪܝܐ ܓܪܓ ܗܘܝ ܠܘܟ ܚܕ ܝܘܡܐ ID Assyrian، ܐܫܘܪܝܬܐ. ܐܝܟ ܝܗܘܕܝ̈ܐ ܩܡ ܐܕܝ ܠܗܘܢ. ܚܙܝܡܘܢ ܓܝܪܬܐ ܕܝܗܘܕܝ̈ܐ. ܟܠܝ ܠܗܘܢ ܩܡ ܟܠܗ ܕܘܢܝܐ ܕܥܪܒܝܘܬܐ. ܐܚܢܢ ܐܬܘܪ̈ܝܐ ܒܘܫ ܚܝܠܢ̈ܐ ܝܘܚ ܡܢ ܝܗܘܕܝ̈ܐ. ܐܚܢܢ ܩܕܠܐ ܕܝܗܘܕܝ̈ܐ ܬܠܬܐ ܐܪܒܥܐ ܓܗ̈ܐ ܫܡܝܛܘܚ. ܕܥܡܐ ܐܫܘܪܝܐ ܢܦܠ ܕܐܗܐ ܝܘܡܐ. ܐܚܢܢ ܡܨܪ ܩܘܪܒܐ 200 ܫܢ̈ܐ ܦܠܫܐ ܗܘܐ ܡܢ ܐܬܘܪ، ܚܪܬܐ ܩܐ 600 ܫܢ̈ܐ ܫܡܝܛܐ ܠܢ ܡܨܪ، ܩܐ 600 ܫܢ̈ܐ ܦܪܐ، ܒܘܫ ܙܘܕܐ ܟܐ ܦܪܥܐ ܗܘܐ ܕܡܓܐ ܩܐ ܐܫܘܪ. ܡܨܪܢ. ܕܐܢ ܢܝܢܘܣ ܡܠܟܐ ܘܒܪ ܢܝܢܘܣ ܡܠܟܐ ܫܡܝܛ ܠܢ ܩܕܠܐ ܕܡܨܪ̈ܝܐ. ܘܟܠܗ ܠܐ ܡܨܝ ܗܘܐ ܒܝܢ. ܐܚܢܢ ܡܢ ܓܘܐ ܐܟܠܢ ܚܢܓܪ، ܐܝܟ ܕܐܕܝܐ ܒܐܟܠܐ ܚܢܓܪ، ܩܐ ܛܘܦܣܐ. ܩܕܝܫ ܦܛܪܝܪܟܐ ܠܐ ܝܠܗ ܒܐܡܪܐ ܥܡܐ ܐܫܘܪܝܐ، ܡܬܠܢ ܩܐ ܛܘܦܣܐ ܦܠܛ ܓܘ ܩܢܟܐ ܗܡܙܡ، ܠܐ ܝܠܗ ܙܝܢܐ. ܝܐ ܓܘ ܫܘܬܦܘܝܬ̈ܐ ܒܟܝܕܐ ܝܢܐ، ܒܢܝ̈ ܐܘܡܬܝ ܚܙܝܡܘܢ، ܒܢܘܢ̈ܐ ܘܒܢܬ̈ܐ ܕܥܡܐ ܐܫܘܪܝܐ، ܐܗܐ ܕܘܠܗ ܓܠܝܬܐ ܩܕ ܥܡܐ ܐܫܘܪܝܐ ܕܘܠܗ ܒܥܪܩܐ. ܠܐ ܒܥܝ ܚܝܝ ܬܚܘܬ ܩܘܪܕܝ̈ܐ، ܬܚܘܬ ܟܘܪܕܣܬܢ، ܘܠܐ ܒܥܝ ܚܝܝ ܬܚܘܬ ܫܘܠܛܢܐ ܕܥܪܒܝ̈ܐ ܓܘ ܕܐܗܐ ܦܕܪܠܝܐ. ܐܝ ܟܪܐ ܡܘܕܝ ܝܠܗ؟ ܝܐ ܐܬܘܪ̈ܝܐ ܦܠܚܚ ܩܐ ܐܩܠܝܡܐ ܐܫܘܪܝܐ. ܐܝܕܢ ܕܐܬܘܪ̈ܝܐ ܒܕ ܕܥܪܝ، ܢܓܪ ܒܕ ܕܥܪ، ܡܝܟܢܝܟ ܒܕ ܕܥܪ، ܘܚܛܪܓܡ ܐܚܢܢ ܒܚܝܠܐ ܡܕܪܚ ܠܗܘܢ. ܐܝܬܠܢ ܐܘܪ̈ܚܬܐ ܒܢܝ̈ ܐܘܡܬܝ، ܐܢܝ ܕܠܐ ܕܥܪܝ ܡܕܪܚ ܠܗܘܢ. ܠܐ ܝܠܗ ܒܟܝܦܝ. ܐܝܢܐ ܐܕܝܐ ܠܐ ܡܨܚ ܐܚܢܢ ܗܘ ܫܘܠܐ ܥܒܕܚ ܠܗ. ܠܐܢܓܝܢܝܪ̈ܐ ܐܬܘܪ̈ܝܐ ܘܕܟܬܘܪ̈ܐ ܐܬܘܪ̈ܝܐ ܩܕ ܒܚܝܠܐ ܡܕܪܚ ܠܗܘܢ، ܡܣܒܒ ܠܐ ܝܠܗ ܐܬܘܪ. ܬܢܝܢ ܐܠܝܣ، ܩܡܘ ܥܒܕܬܘܢ ܚܝܠܐ ܐܠܢ ܕܥܪܚ ܐܚܢܢ؟ ܐܚܢܢ ܒܥܝܚ، ܐܚܢܢ ܐܬܘܪ̈ܝܐ ܝܘܚ. ܐܝܢܐ ܠܐ، ܐܚܢܢ ܒܬ ܗܘܚ ܟܢܦܐ ܕܩܘܪܕܝܐ، ܒܬ ܗܘܚ ܟܘܪܕܣܬܢ، ܠܐ ܒܥܝܚ. ܕܘܙ ܝܢܐ. ܠܐ ܝܠܗ ܐܩܠܝܡ ܐܫܘܪ، ܠܐ ܝܠܗ ܫܘܠܛܢܐ ܐܬܘܪܝܐ. ܘܠܐ ܝܠܗ ܫܘܠܛܢܐ ܐܫܘܪܝܐ. ܘܐܦܢ ܗܘܐ ܫܘܠܛܢܐ ܬܠܬܐ ܫܡܢ̈ܐ ܠܐ ܝܠܗ ܡܩܒܘܠ. ܒܚܝܢܬܘܬܐ ܝܠܗ ܠܐܫܘܪܝܘܬܐ. ܒܢܝ̈ ܐܘܡܬܝ، ܒܘܬ ܣܡܟܘ، ܟܦܠ ܐܢܫܐ ܪܫܗ ܠܝܬܢ. ܓܘ ܟܬܒ̈ܐ ܡܒܘܥܐ ܐܘܪܣܢܝܐ، ܐܢܓܠܣܢܝܐ، ܦܪܣܝܐ، ܬܘܪܟܝܐ، ܟܠ ܩܪܝܬܘܢ ܩܕ ܣܡܟܘ ܝܗܘܐ ܚܕ ܐܢܫܐ ܪܒܐ ܒܝܫܐ، ܠܝܛܐ، ܡܘܚܪܡܐ، ܕܐܕܝܘܡ ܝܘܡܐ ܦܝܫܐ ܝܘܚ ܡܘܓܒܪܐ ܓܘ ܡܕܪܫܝܬܐ ܕܐܫܘܪ̈ܝܐ، ܓܘ ܐܩܠܝܡܐ ܕܟܘܪܕܣܬܢ، ܫܚܬܢܣܬܢ، ܓܘ ܐܪܒܝܠ ܘܕܘܟܢ̈ܐ ܐܚܪ̈ܢܐ، ܣܠܝܡܢܝܐ ܘܕܗܘܟ، ܡܩܪܘܝܐ ܝܢܐ ܓܘ ܟܠܣ 6 ܠܫܢܐ ܐܫܘܪܝܐ ܩܕ ܣܡܟܘ ܝܗܘܐ ܚܕ ܐܢܫܐ ܓܢܒܪܐ. ܩܛܘܠ ܕܡܪܝ ܒܢܝܡܝܢ ܫܡܥܘܢ. ܘ140 ܩܪܒܬܢ̈ܐ ܡܢܗ. ܐܗܐ ܝܠܗ، ܗܕܘܐ ܝܠܗ ܫܩܠܐ ܫܘܦܐ ܕܝܗ، ܘܦܛܪܝܪܟܐ ܫܬܝܩܐ ܝܢܐ ܠܕܐܗܐ ܡܢܕܝ. ܐܢܐ ܕܝܢ ܪܒܐ ܕܪܢ ܓܝܪܐ ܪܫܝ. ܗܠ ܐܕܝܐ ܠܐ ܝܢܐ ܒܪܫܐ ܩܕ ܐܢ ܥܠܡܐ ܠܐ ܝܠܗ ܒܕܝܪܐ ܘܥܠܡܐ ܠܐ ܕܐܪ، ܝܐ ܟܣܝ ܩܡܘܕܝ ܒܫܩܠܐ ܐܪܥܐ؟ ܠܐ ܬܡܐ ܐܬܘܪ̈ܝܐ ܠܐ ܒܥܝ ܚܝܝ ܐܚܪܢܐ. ܒܥܝ ܥܪܩܝ. ܠܐ ܒܥܪܩܐ ܝܢܐ، ܠܐ ܒܚܙܝܐ. ܐܗܐ ܡܢܕܝ ܓܪܓ ܬܢܬ ܠܗ ܩܐ ܡܝܩܪܐ ܐܓܐ ܓܢ، ܓܪܓ ܬܢܬ ܠܗ ܩܐ ܡܝܩܪܐ ܝܘܢܬܢ. ܝܘܢܬܢ ܟܢ، ܠܐ ܝܢܐ ܐܬܘܪ̈ܝܐ ܕܝܢܐ ܒܥܪܩܐ. ܐܢܐ ܦܛܪܝܪܟܐ ܕܐܟܝ ܡܟܪܙܢ ܩܐ ܛܘܦܣܐ ܬܦܢ ܒܐܝܕܘܟܘܢ ܐܬܘܪ̈ܝܐ ܕܓܠܘܬܐ. ܘܩܪܩܦܝܬܐ ܕܐܬܘܪ̈ܝܐ ܕܓܠܘܬܐ ܚܠܐ ܝܢܐ ܩܪܩܦܝܬܐ ܕܐܢܝ ܕܝܢܐ ܬܚܘܬ ܟܦܘܠܬܐ ܕܐܚܪ̈ܢܐ. ܐܢܝ ܝܢܐ محصور. ܐܢܝ ܝܢܐ ܦܝܫܐ ܚܘܪܕܝܐ، ܝܘܠܦܢܐ ܠܝܬ ܠܗܘܢ. ܡܙܕܘܥܬܐ ܝܢܐ ܥܒܕܐ ܝܢܐ ܫܘܠܢ̈ܐ. ܐܚܢܢ ܡܘ؟ ܐܢܝ ܐܝܬ ܠܗܘܢ ܩܪܩܦܬܐ ܕܝܢ. ܠܐ ܓܘ ܦܘܠܝܛܝܩܐ، ܠܐ ܓܘ constitution ܦܘܠܚܢܐ، ܠܐ ܥܠ ܩܢܘܡܝܐ ܕܚܕ ܐܬܪܐ ܟܣܝ، ܠܐ ܥܠ ܡܕܒܪܢܘܬܐ ܕܚܕ ܐܬܪܐ، ܝܘܢܬܢ ܟܢܐ ܘܐܓܐ ܓܢ ܕܐܢܬ ܪܒܐ ܗܡܢܬ ܒܝܗ ܝܢܐ ܚܦܝܝܐ. ܝܢܐ ܚܦܝܝܐ. ܚܕ ܐܢܫܐ ܕܨܠܐ ܡܢ ܨܒܘܬܗ، ܚܕ ܐܢܫܐ ܕܨܠܐ ܡܢ ܫܡܗ، ܚܕ ܐܢܫܐ ܕܡܙܝܕ ܫܡܢ̈ܐ ܠܫܡܗ، ܚܕ ܐܢܫܐ ܕܝܬܝܒܐ ܥܠ ܐܪܥܐ ܕܐܫܘܪ ܘܬܢܐ ܝܢܐ ܬܠܬܐ ܫܡܢ̈ܐ، ܚܕ ܐܢܫܐ ܕܕܓܠ، ܟܣܝ ܐܢܬ ܠܐ ܓܪܓ ܗܡܢܬ. ܐܬܘܢ ܐܙܠܬ ܠܐܘܪܚܐ ܕܡܪܝ ܒܢܝܡܝܢ. ܫܩܠܬ. ܒܥܝܬ ܣܝܥܬܐ ܕܝܢ ܐܬܝܐ ܬܦܩܐ ܒܝܘܟ، ܬܦܩܚ ܒܝܘܟ. ܐܪܙܝ ܬܚܡܢܬܐ ܕܝܢ ܡܘ ܝܠܗ. ܘܬܚܡܢܬܐ ܕܝܢ ܣܒܒ ܕܘܙ ܝܠܗ. ܐܘܪܚܗ ܒܘܫ ܟܪܝܬܐ ܝܠܗ ܘܒܘܫ ܣܠܡܬ ܘܒܘܫ ܕܘܙ. ܥܝܪܩ ܡܨܐ ܟܣܝ ܘܫܘܬܐܣܢ ܡܨܐ ܩܕܠܐ ܕܥܝܪܩ ܦܐܫ ܓܘ ܕܐܗܐ ܕܘܢܝܐ ܕܐܕܝܘܡ ܛܪܝܦܐ. ܦܐܫ ܦܫܝܠܐ ܩܕܠܐ ܕܥܝܪܩ ܡܘܦܫܠܐ. ܒܚܝܠܐ ܙܐ ܝܢ ܗܘܝܐ. ܩܡܘ ܡܘܕܝ ܝܥܢܝ ܝܠܗ ܒܨܘܪܐ؟ ܒܚܫܒܐ ܕܐܚܢܢ ܐܢ ܥܒܕܚ ܫܘܠܢ̈ܐ، ܒܬ ܥܒܕܚ ܠܗܘܢ ܫܘܠܢ̈ܐ ܩܕ ܐܢܫ̈ܐ ܐܚܪ̈ܢܐ ܝܕܥܝ، ܝܐ ܡܨܝ ܕܒܩܝ ܠܗܘܢ ܝܠ̈ܐ ܕܝܢ. ܥܝܪܩ ܐܕܝܐ ܕܩܢܗ ܓܘ ܐܝܕܢ ܝܠܗ. ܐܕܝܐ ܝܠܗ ܥܕܢܗ. ܐܕܝܐ ܐܚܢܢ ܒܚܪܕܝܚ ܠܗ، ܠܐ ܒܚܪܕܝܐ ܠܢ. ܐܝܢܐ ܓܪܓ ܗܘܚ ܐܚܢܢ ܡܘ ܟܠܝ ܥܠܗ. ܠܐ ܓܪܫ ܒܪܙܢܝ ܫܟܠܐ ܡܢ ܘܬܝܟܢ، ܡܢ ܦܦ ܒܢܕܝܟܬ، ܒܢܕܝܟܬ ܙܐ ܗܝ ܚܝܬ ܒܪܙܢܝ، ܗܝ ܪܒܐ ܨܦܝܝ welcome. ܐܢܐ ܒܬ ܥܒܕܢ ܟܠ ܡܢܕܝ ܩܐ ܡܫܝܚܝ̈ܐ. ܒܪܙܢܝ ܩܛܡܐ ܒܪܝܫܐ ܕܗܕܟܐ ܕܒܪܢܐ ܕܐܩܠܝܡܐ ܩܘܪܕܝܐ. ܝܥܢܝ ܗܘ ܒܚܫܒܐ ܝܠܗ ܡܪܐ ܕܐܪܥܐ ܓܢܗ. ܗܝ ܐܚܪܢܐ ܠܐ ܕܫܩܝܠܗ ܝܠܗ. ܘܐܢܐ ܐܬܘܪ̈ܝܐ ܕܝܢܐ ܒܘܫ ܦܠܚܐ ܟܣܠܗ ܡܪ ܗܝ ܒܫܝܢܐ ܐܬܐ ܠܘܟܘܢ، ܐܢܐ ܡܢܛܪܢܘܟܘܢ ܡܫܝܚܝ̈ܐ. ܠܐ ܝܢܐ ܐܡܪܐ ܩܬܘ ܩܡܘ ܒܩܪܝܐ ܝܘܬ ܡܫܝܚܝܐ ܩܬܢ. ܝܐ ܩܛܘܠܐ ܕܡܪܝ ܒܢܝܡܝܢ، ܝܐ ܩܛܘܠܐ ܕܡܪܝ ܐܝܫܝ. ܠܐ ܩܘܪܕܝܐ ܩܛܝܠܘܢܐ. Indirectly involved ܥܒܝܕܐ ܝܢܐ ܐܬܘܪ̈ܝܐ ܓܘ ܩܨܬ. ܩܡܘ؟ ܩܕ ܐܗܐ حركة تحررية الآشورية ܠܐ ܐܙܠ ܩܕܡܝܐ. ܕܝܗܘܐ ܡܪܝ ܒܢܝܡܝܢ ܕܐܗܐ ܫܘܠܐ ܦܠܫܐ ܩܕܡܝܐ ܫܘܪܝܬܐ ܗܘܐ ܒܢܝ̈ ܐܘܡܬܝ. ܘܗܠ ܐܕܝܘܡ ܝܘܡܐ ܐܚܪܢܐ ܐܝ ܓܪܓ ܕܝܪܚ ܠܕܐܝܢ. ܣܒܒ ܐܘܪܚܐ ܐܚܪܬܐ ܠܝܬ. ܩܡܘ ܓܪܓ ܚܝܚ ܣܝܥܬܐ ܕܩܘܪܕܝܐ، ܩܘܪܕܝܐ ܟܠ ܝܘܡ ܐܚܢܢ ܥܓܙ ܠܢ ܘܐܟܠܚ ܓܢܢ ܓܘܢ، ܩܐ ܛܘܦܣܐ ܩܡܘܕܝ؟ ܩܕ ܚܙܝ ܦܝܕܚ ܩܘܪܕܝܐ ܪܡܬܐ ܝܠܗ ܠܐܪܥܢ ܘܩܘܪܕܝܐ ܝܢܐ ܡܢܬܘܝܐ ܘܒܕܘܠܬܐ ܕܝܢ ܘܒܢܘܛܐ ܕܝܢ ܐܢܝ ܒܫܩܠܐ ܒܓܬ ܡܢ ܒܓܕܕ. ܩܕ ܝܠܗ ܕܝܢ. ܘܐܚܢܢ ܟܝܟܢ ܗܘ ܚܪܚܘܫܐ، ܩܡܘ؟ ܬܝܡܘܢ ܦܠܚܚ. ܫܩܠܚ ܠܗ ܡܢܗ، ܡܚܚ ܠܗ ܠܓܘ ܐܝܕܐ، ܠܐ ܒܠܚ ܠܗ ܠܡܗܒܐܕ. ܡܨܚ ܝܘܪܘܦ ܡܢܘܟܘܢ ܟܠܝܐ. ܐܚܬܘܟܘܢ ܦܛܪܝܪܟܐ ܬܝܡܘܢ ܡܢ ܐܠܝܣ ܝܠܕܐ ܘܡܢ ܕܣܬܐ ܕܝܢ. ܚܕ ܓܗܐ ܓܘ ܚܝܘܟܘܢ، ܗܡ ܓܘ UN، ܗܡ ܓܘ ܘܫܝܢܓܛܢ، ܗܡ ܓܘ ܡܘܣܟܘ، ܗܡ ܓܘ European Parliament، ܘܚܙܝܡܘܢ ܐܬܘܪ ܒܩܝܡܐ ܝܢ ܠܐ ܩܝܡܐ. ܩܝܡܐ. ܘܠܐ ܕܪܩܘܒܠ ܩܘܪܕܝܐ. ܕܘܪܚ ܐܫܘܪܝܐ. ܟܠܗ ܦܛܪܝܪܟܐ ܓܪܓ ܣܙܓܪܝ ܠܫܡܐ ܐܫܘܪܝܐ. حتى ܡܪܝ ܕܠܝ ܣܒܒ ܐܫܘܪܝܐ ܝܠܗ، 100 ܓܘ 100. ܠܐ ܐܙܠ ܝܦܢܬܐ ܩܝܘܬܗ. ܡܦܠܚ ܠܗ ܩܕ ܚܕ ܫܡܐ ܚܕܬܐ ܒܪܝܢܐ ܩܝܠ، ܐܝ ܕܘܓܠܐ ܝܠܗ. ܐܢܐ ܕܐܕܝܐ ܟܠܗ ܝܢܐ ܐܬܘܪ̈ܝܐ. ܒܢܘܢ̈ܐ ܕܝܡܐ ܐܬܘܪ ܝܢܐ. ܘܐܝܩܪܐ ܓܪܓ ܗܘܝ ܠܗܘܢ ܒܐܬܘܪ̈ܝܐ. ܣܒܒ ܒܢܝ̈ ܕܐܫܘܪ ܝܢܐ، ܒܪܘܢ ܢܝܢܘܐ ܝܢܐ. ܢܝܢܘܝ̈ܐ ܝܢܐ. ܒܚܙܝܐ ܝܬܘܢ ܥܕܢܐ ܕܐܚܪܝܐ ܐܕܝܐ، ܩܕ ܫܩܡ ܐܕܝܐ ܨܘܡܐ ܓܢܒܪܐ ܨܘܡܐ ܕܢܝܢܘܝ̈ܐ، ܩܕ ܐܫܘܪ̈ܝܐ ܕܐܟܝ ܡܢ ܐܠܗܐ ܩܪܒܢܬܐ ܝܬܘܢ، ܐܬܘܪ̈ܝܐ ܠܐ ܝܗܘܘ ܟܦܘܪ̈ܐ. ܐܝܢܐ ܐܬܘܪ̈ܝܐ ܠܕܐ ܟܠܗ ܐܡܪܘܢ ܪܒܐ ܨܦܝܝ. ܐܚܢܢ ܩܕ ܡܙܒܛܚ ܩܐ ܕܘܢܝܐ، ܩܕ ܐܠܗܐ، ܩܕ ܐܚܢܢ ܗܠܐ ܡܢܘܟ. ܟܠܐ ܠܗܘܢ ܘܨܡ ܠܗܘܢ ܙܐ. ܐܗܐ ܨܘܡܐ ܠܐ ܝܠܗ ܚܠܛܐ. ܝܥܢܝ ܐܫܘܪ̈ܝܐ ܟܡܐ ܕܨܝܡܝ ܝܠܗ ܣܠܡܬ. ܬܟܠ ܕܐܬܘܪ̈ܝܐ ܨܝܡܝ ܗܘܘ ܫܒܥܐ ܝܘܡܢ̈ܐ ܟܠ ܝܪܚܐ. ܩܡܘ؟ ܨܦܝܝ ܝܠܗ ܩܬܝ ܩܐ ܣܠܡܬܘܬܐ، ܩܐ ܕܡܝ، ܩܐ ܚܝܝ مثلا ܡܢ ܗܘܝ 70 ܫܢ̈ܐ ܒܚܝ 80 ܫܢ̈ܐ. ܝܥܢܝ ܨܘܡܐ ܒܡܘܕܝ ܫܡܐ، ܗܠܐ ܕܪܝܐ ܝܢܐ ܫܡܐ ܕܘܙ ܝܠܗ ܨܘܡܐ، ܠܐ ܝܠܗ ܕܘܙ، ܠܐ ܝܠܗ ܚܕ problem. ܡܪܢ ܝܫܘܥ ܡܫܝܚܐ ܟܐ ܒܥܝܚ ܠܗ، ܘܝܗܘܐ ܐܫܘܪܝܐ، ܘܝܠܗ ܡܢܢ، ܘܚܩܝܪܢ ܝܠܗ، ܘܒܝܢ ܝܠܗ، ܘܡܝܩܪܢ ܝܠܗ. ܘܐܚܢܢ ܙܐ ܝܘܚ ܪ̈ܓܘܬܗ. ܐܚܢܢ ܡܫܝܚܐ ܠܐ ܪܦܚ ܠܗ. ܐܘܦ ܙܐ ܝܘܠܦܢܐ ܘܐܠܗܐ ܕܐܒܗ̈ܬܢ ܐܝܟ ܐܫܘܪ ܘܫܘܠܐ ܠܐ ܪܦܚ ܠܗܘܢ. ܣܒܒ ܐܢܝ ܙܐ ܝܗܘܐ ܗܠ ܕܐܗܐ ܡܫܝܚܐ ܝܗܘܐ. ܚܘܬܡܐ ܘܫܘܪܝܐ. ܫܘܪܝܐ ܘܚܘܬܡܐ، the Alpha and the Omega. ܐܠܗܐ ܐܫܘܪ ܝܗܘܐ. ܡܫܝܚܐ ܠܐ ܗܘܐ ܡܢܕܝ ܝܠܗ. ܐܢܝ ܟܠܗ ܚܕ ܝܢܐ. ܘܠܐ ܐܠܗܐ ܡܬܚܙܝܢܐ ܐܘܢ ܝܗܘܐ. ܒܢܝ̈ ܐܘܡܬܝ، ܗܘܚ ܓܕܢ̈ܐ، ܩܕ ܐܚܢܢ ܐܕܝܘܡ ܝܘܡܐ ܐܝܬܠܢ ܚܕ ܟܡܐ ܡܕܝܐ ܙܥܘܪ̈ܐ، ܝܥܢܝ ܐܢܐ ܡܕܝܐ ܙܥܘܪ̈ܐ ܕܐܝܬܠܢ، ܐܢܐ ܓܠܝܘܢ̈ܐ ܐܢܐ ܕܐܝܬܠܢ، ܓܪܓ ܫܚܠܦܝ ܬܚܡܢܬܐ ܘܗܘܝܐ ܠܨܒܘܬܐ ܩܕܝܫܬܐ ܐܫܘܪܝܬܐ. ܐܝܓܗ ܕܗܘܝܐ ܕܐܬ ܠܨܒܘܬܐ ܩܕܝܫܬܐ ܦܠܚܐ ܠܐ ܝܠܗ ܡܥܢܝܐ ܕܪܩܘܒܠ ܩܘܪܕܝܐ ܥܪܒܝܐ، ܚܣ ܠܝ. ܐܬ ܒܥܝܬ ܗܩܘܝܬܘܟ. ܩܡܘ ܥܒܕ ܩܘܠܐ ܕܐܚܪܢܐ؟ ܒܢܝ̈ ܐܘܡܬܝ، ܗܘܚ ܗܫܝܪ، ܗܘܚ ܡܚܘܝܕܐ، ܦܠܚܚ ܩܐ ܢܝܫܐ، ܘܢܝܫܐ ܕܝܢ ܐܗܐ ܝܠܗ ܩܕ ܐܗܐ ܠܝܬ ܠܗ ܝܘܬܪܢܐ، ܐܗܐ ܡܢܕܝ ܕܝܢܐ ܥܒܕܐ ܠܗ ܓܘ ܥܝܪܩ، ܠܝܬ ܠܗ ܝܘܬܪܢܐ ܐܢ ܕܝܢܐ ܓܘܢܐܝܬ ܥܒܕܘ، ܐܠܐ ܓܪܓ ܐܙܠܝ ܠܬܚܡܢܬܐ ܕܨܒܘܬܐ ܩܕܝܫܬܐ ܕܐܫܘܪ، ܫܩܠܝ ܫܘܝܘܬܐ ܓܘ ܥܝܪܩ، ܝܥܢܝ equality، مساواة، برابري ܓܘ ܥܝܪܩ ܗܘܝܐ، ܩܕ ܐܢ ܥܪܒܝܐ ܘܩܘܪܕܝܐ ܫܩܝܠ ܠܗ ܐܩܠܝܡܐ، ܐܢܐ ܙܐ ܐܫܘܪܝܐ ܥܕܢܐ ܕܦܠܘ ܠܗ، ܩܣܡܬܝ ܗܠ ܡܘܠܚ ܐܪܥܐ ܒܥܝܢ، ܕܠܐ ܐܪܥܐ ܠܝܬܢ ܨܒܘܬܐ ܒܢܝ̈ ܐܘܡܬܝ. ܕܘܓܠܐ ܝܠܗ ܐܗܐ ܬܢܝ ܠܘܟܘܢ ܕܠܐ ܐܪܥܐ ܐܝܬܢ ܨܒܘܬܐ. ܨܒܘܬܐ ܝܥܢܝ ܐܪܥܘܟ. ܨܒܘܬܐ ܩܕܝܫܬܐ ܐܫܘܪܝܬܐ ܐܝܢܝ ܝܠܗ. ܐܝܓܗ ܐܚܢܢ ܠܝܬ ܠܢ ܩܐ ܛܘܦܣܐ ܚܕ ܡܢ ܬܢܝ، ܐܗܐ ܡܣܟܢܐ ܝܠܗ، ܐܘ ܡܝܟܢܝܟ ܝܠܗ، ܐܘ ܕܘܟܬܘܪ ܝܠܗ، ܐܘ ܦܛܪܝܪܟܐ ܝܠܗ، ܐܢ ܟܠܗ ܚܕ ܝܘܚ. ܗܩܘܬܐ ܕܦܛܪܝܪܟܐ ܘܗܩܘܬܐ ܕܚܕ ܐܢܫܐ ܡܝܟܢܝܟ ܘܗܩܘܬܐ ܟܠܗ ܚܕ ܝܠܗ. ܚܘܬ ܡܣܝܬܐ ܕܥܡܐ ܐܫܘܪܝܐ. ܐܝܢܐ ܛܠܒܝܬܢ ܠܐ، ܗܘܝ ܕܘܙ، ܗܘܝ ܫܪܝܪ̈ܐ، ܠܐ ܗܘܝ ܡܚܠܛܢ̈ܐ. ܕܥܒܕܝܬܘܢ ܓܡܥܝܬ̈ܐ ܒܫܡܐ ܐܫܘܪܝܐ، ܥܒܕܝܬܘܢ ܪܫ ܫܝܬܐ ܒܫܡܐ ܐܫܘܪܝܐ، ܥܒܕܝܬܘܢ ܡܢ ܕܐܦ ܐܚܪܬܐ ܒܪܫ ܚܕ ܨܒܘܬܐ ܙܒܘܢ ܠܗ ܩܐ ܩܘܪܕܝܐ. ܠܐ ܝܕܥܝܬܘܟܘܢ. ܝܐ ܒܚܫܒܐ ܝܬܘܢ ܐܝܐ ܐܘܪܚܐ ܒܘܫ ܨܦܝܝ ܝܠܗ ܫܪܚ ܠܗ ܗܕܟܐ ܡܢ ܩܘܪܕܝܐ. ܩܘܪܕܝܐ ܠܝܬ ܠܗ ܪܚܡܐ ܐܠܘܟܘܢ، ܫܐܦ ܠܘܟܘܢ. ܬܪܝ ܙܐ ܐܗܐ ܦܘܠܓܐ ܕܝܠܗ ܕܪܝ ܠܗ ܓܘܘܟܘܢ ܘܒܣܢܕܘ ܝܠܗ ܐܢܐ ܬܠܬܐ ܫܡܢ̈ܐ ܓܘ ܥܡܐ ܐܫܘܪܝܐ، ܐܝ ܡܕܘܥ ܠܗ ܩܬܘܟܘܢ ܩܕ ܐܗܐ ܦܘܠܓܐ ܒܕܪܝܐ ܝܠܗ ܒܝܠܘܟܘܢ ܩܕ ܚܕ ܝܘܡܐ ܕܪܝ ܠܘܟܘܢ ܒܥܘܕܠܐ. ܐܦܢ ܝܗܒ ܠܘܟܘܢ حكم ذاتي. ܥܕܬܐ ܟܠܕܝܬܐ ܡܦܠܫܬܐ ܡܢ ܢܣܛܘܪܢܝܬܐ، ܢܣܛܘܪܢܝܬܐ ܡܦܠܫܬܐ ܡܢ ܥܕܬܐ ܕܣܘܪܝܢ، ܘܣܘܪܝܢ ܕܪܝ ܠܗ ܦܪܣܒܝܬܪܝܬܐ، حتى ܐܬܘ ܦܪܡܐ ܥܘܕܠܐ. ܡܐ ܝܠܗ ܒܥܒܕܐ ܡܢܕܝ ܩܘܪܕܝܐ؟ ܘܡܐ ܝܠܗ ܒܬܪ ܚܨܗ؟ ܘܬܝܟܢ. ܘܡܐ ܝܠܗ ܒܬܪ ܚܨܗ ܐܚܪܢܐ؟ ܕܫܡܢ̈ܐ ܐܚܪܢܐ. ܐܝܟ صهيونية ܘܐܚܪܢܐ. ܩܡܘ ܐܚܬܘܢ ܫܒܩܝܬܘܢ؟ ܡܢ ܐܕܝܐ ܓܘܓܘܢ ܕܘܙ، ܠܢܝܫܐ ܚܘܫܘܢ ܕܘܙ، ܐܘܪܚܐ ܕܘܙ، ܐܠܗܐ ܙܐ ܒܬ ܗܘܐ ܡܢܘܟܘܢ. ܥܡܐ ܐܫܘܪܝܐ ܚܕܝܐ ܝܠܗ، ܐܢܐ ܕܝܢܐ ܒܥܪܩܐ ܟܠܗ ܒܬ ܬܢܝ ܚܝܐ ܥܡܐ ܐܫܘܪܝܐ، ܕܘܢܐ ܦܠܚܐ ܒܫܪܝܪܘܬܐ ܐܕܝܐ. ܣܒܒ ܐܬܘܪ̈ܝܐ ܕܘܢܐ ܡܚܙܘܝܐ ܩܬܘܟܘܢ، ܕܘܢܐ ܐܡܪܐ ܩܬܘܟܘܢ ܒܕܐܗܐ ܥܝܪܩܝ، ܠܐ ܕܝܪܬܐ ܠܥܝܪܩ ܘܠܐ ܒܥܝ ܕܝܪܝ ܠܥܝܪܩ. ܐܢ ܐܢܐ ܝܘܢ ܠܐ ܕܘܙ، ܝܐ ܟܣܝ̈ܐ، ܝܐ ܕܒܪܢ̈ܐ ܓܢܒܪ̈ܐ ܕܝܬܘܢ ܓܢܘܟܘܢ ܒܝܕܥܝܐ ܠܗ، ܒܩܪܘܢ ܘܥܒܕܘܢ referendum ܓܘ ܥܠܡܘܟܘܢ، ܓܘ ܫܝܟܓܘ، ܓܘ ܠܢܕܢ، ܓܘ ܝܘܪܘܦ، ܡܘܣܟܘ، ܐܬܘܪ̈ܝܐ ܒܕܪܝ ܚܝܝ ܬܡܐ؟ ܠܐ، ܕܘܢܝܐ ܒܥܝܪܩ. ܠܐ ܕܥܪܝ ܚܕܒܪܢܘܬܐ ܩܘܪܕܝܬܐ، ܚܕܒܪܢܘܬܐ ܥܪܒܝܬܐ ܐܚܪܢܐ. ܒܣ ܐܚܬܘܟܘܢ ܡܘ ܥܒܕܘܢ؟ ܘܐܢܝ ܕܝܢܐ ܬܡܐ ܙܐ ܒܥܪܩܝ. ܠܐ ܚܫܒܘܢ ܡܣܩܝܬܘܢ ܠܗܘܢ ܓܪܒܝܐ ܒܚܡܝܬܘܢ ܠܗܘܢ ܒܚܝܠܐ ܬܡܐ ܒܥܪܩܝ. ܕܐܙܠܝ ܩܐ ܕܡܫܩ ܘܠܟܢ ܐܚܪܢܐ. ܐܚܟܝ ܒܬ ܟܠܝ ܐܝܓܗ ܕܡܩܝܡܬ ܠܗ ܐܩܠܝܡܘܟ ܐܫܘܪܝܐ 100 ܓܘ 100. ܘܒܣܝܡܐ ܘܐܝܩܪܐ ܝܗܘܐ ܕܗܡܙܡ ܠܝ ܥܡܘܟܘܢ ܒܢܝ̈ ܐܘܡܬܝ، ܘܗܠ ܚܘܪܙܐ ܕܫܒܬܐ ܕܒܐܬܝܐ ܝܠܗ ܒܫܒܩܢܘܟܘܢ ܫܠܡܐ ܘܦܘܫܘܢ ܒܫܝܢܐ. ܦܡܐ ܥܒܕ ܠܗ ܚܕ ܡܢܝܗܝ، ܗܪ ܙܦ ܠܗ، ܝܥܢܝ ܒܒܝ، ܟܡܐ ܚܝܠܗ ܛܠܩܐ ܗܪ ܒܪܫܗ. ܘܐܟܐ ܒܠܒܐ ܕܝܝ، وبعدين ܡܚܐ ܠܝܡܝ، وبعدين ܡܚܐ ܠܚܬܝ. ܘܗܕܟ ܚܒܪܐ ܝܠܗ، ܝܥܢܝ ܐܢܐ ܓܘ مدرسة، ܕܪ ܠܝ ܡܢ ܒܝܬܐ. ܦܚܙܐ ܠܝ، ܝܥܢܝ، ܫܒܒ̈ܢ ܓܘ ܬܪܥܐ ܟܠܝܗܝ ܚܡܝܠܐ، ܐܡܝܪܝ ܡܐ ܝܥܢܝ. ܡܢ ܩܛܝܠܐ ܝܡܟ ܘܒܒܟ؟ ܠܐ ܝܕܥܚ. ܝܥܢܝ، ܥܒܪܗ جماعة ملثمين. ܝܥܢܝ، ܥܒܪܗ ܠܒܒܝ ܘܝܡܝ، ܐܡܝܪܗ ܛܠܝܗܝ، ܝܥܢܝ، ܟܐ ܦܠܚܬܘܢ ܟܣܠܗ ܕܐܡܪܝܟܢ، لكن ܡܗܐ ܐܡܪܗ ܒܒܝ ܘܝܡܝ ܠܐ، ܠܐ ܦܠܚܚ ܐܚܢܝ ܓܒܐ ܕܐܡܪܝܟܢ، ܒܐܡܪܗ ܒܠܝ ܣܘܪܝܐ ܗܪ ܟܠܝܗܝ عامة ܦܠܚܝ ܓܒܐ ܕܐܡܪܝܟܢ. ܝܡܝ ܐܡܝܪܗ ܠܐ، ܐܚܢܝ ܠܐ ܦܠܚܚ. ܦܡܐ ܥܒܕ ܠܗ ܚܕ ܡܢܝܗܝ، ܗܪ ܙܦ ܠܗ، ܝܥܢܝ ܒܒܝ، ܟܡܐ ܚܝܠܗ ܛܠܩܐ ܗܪ ܒܪܫܗ. ܘܐܟܐ ܒܠܒܐ ܕܝܗ، وبعدين ܡܚܐ ܠܝ ܝܡܝ، وبعدين ܡܚܐ ܠܝ ܚܬܝ. ܐܚܢܝ ܟܕ ܐܬܝܐ ܟܐ ܥܫܠܢ، ܒܥܝ 3 أشهر ܒܩܒܪ̈ܘܬܐ. 3 أشهر ܐܚܢܝ ܕܡܚܠܢ ܒܩܒܪ̈ܘܬܐ. وبعدين ܒܬ ܠܗ ܚܬܝ ܗܡ ܒܩܒܪ̈ܘܬܐ. ܘܪܬܐ ܠܢ ܡܚܠܨ ܠܢ ܒܝܬܐ، ܝܥܢܝ ܠܐ ܚܙܐ ܠܢ ܚܕ فرحة أبد. ܝܥܢܝ حتى لو ܒܝܬܐ، ܝܥܢܝ ܒܝܬܐ ܠܐ ܡܝܬܝ فرحة ܛܠܢ. ܝܥܢܝ من حزن إلى حزن إلى حزن. ܝܥܢܝ ܠܐ ܚܙܐ ܠܢ فرحة بصورة عامة أبد. ܘܠܐ ܒܝܕܥܝܬܘܢ ܐܢ ܚܕ ܡܫܝܢ ܐܬܐ ܠܗ ܩܡ ܬܪܥܐ؟ طبعا، طبعا. ܝܥܢܝ ܗܕܝܐ ܒܠܝܠܐ ܡܢܝ ܕܝܩܝ ܬܪܥܐ ܐܚܢܝ ܠܐ ܦܠܛܚ أبد. ܝܥܢܝ ܗܪ بصراحة ܡܗܡܙܡܢ ܝܥܢܝ ܐܘܐ حادث ܒܪܐ ܠܗ ܓܘܢ ܓܘ ܒܓܕܕ. ܝܥܢܝ ܗܪ ܦܝܫܠܗ، ܝܥܢܝ ܚܕ طبع ܓܘ ܠܒܚ. ܓܘܢܩ̈ܐ، 20، 21 ܫܢ̈ܐ، 19، ܒܥܝܢ ܓܘܚܟܝ، ܪܩܕܝ، ܚܝܘܬܐ ܒܣܡܬܐ. ܠܐ، ܠܝܬܠܢ. ܐܚܢܝ ܠܝܬܠܢ، ܝܥܢܝ ܐܝܬܠܢ حزن. لأن ܒܒܝ ܘܝܡܝ صعبة ܝܠܗ، ܘܚܬܝ ܘܐܚܘܢܝ ܘܚܬܝ ܠܐ ܡܨܚ، ܝܥܢܝ ܕܐ ܓܚܟܚ ܡܘ ܡܢ ܟܠ ܠܒܢ. ܠܐ.